ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܐܡܝܢ. ܗܠܒܬ ܡܠܘܐܐ ܕܐܕܝܘܡ ܫܪܚ ܠܗ ܒܚܝܠܐ ܕܐܠܗܐ. ܨܝܡܚ ܘܡܨܠܚ، ܐܝܢܐ ܐܝܟܐ ܝܠܗ ܬܝܒܘܬܢ؟ نصوم ونصلي، ولكن أين التوبة؟ ܨܘܡܢ ܘܨܠܘܬܢ ܕܠܐ ܬܝܒܘܬܐ ܟܘ ܡܥܢܝܐ ܠܝܬ ܠܗ، ܟܘ ܦܝܕܐ ܠܝܬ ܠܗ، ܠܝܬ ܠܗ أي معنى. ܝܥܢܝ ܐܢ ܐܢܐ ܠܐ ܫܚܠܦܢ، ܠܐ ܨܝܡܢ، ܠܐ ܨܠܢ، ܒܘܫ ܨܦܝܝ ܚܟܢ ܠܓܢܝ. ܢܝܫܐ ܩܕܡܝܐ، ܐܝܬ ܚܕ ܢܘܩܙܐ ܩܕܡܝܐ، ܐܝܬ ܚܕ ܒܬܝܢ ܕܝ attitude ܩܕܡܝܐ ܘܕܐܢܐ سلوك ܩܕܡܝܐ، ܝܠܗ ܓܪܓ ܬܘܒܢ ܕܐܠܗܐ ܫܡܥ ܨܠܘܬܝ، ܫܡܥ ܨܘܡܝ، ܩܒܠ ܨܘܡܝ. ܐܢܐ ܕܠܐ ܬܘܒܐ ܕܐܟܝ ܐܠܗܐ ܫܡܥ ܨܠܘܬܝ ܘܩܒܠ ܨܘܡܝ؟ ܐܝܐ ܠܐ ܝܠܗ ممكن. ܒܘܬ ܕܐܗܐ ܐܢܐ ܠܐ ܒܥܝܢ ܗܡܙܡܢ ܒܣ ܕܐܘܐ ܓܘ ܨܘܡܐ، ܐܝܢܐ ܠܐ ܒܥܝܢ ܗܡܙܡܢ ܒܣ ܨܘܡܐ ܝܢ ܨܠܘܬܐ، ܒܬ ܗܡܙܡܢ ܐܢ ܡܠܝܐ ܥܕܢܐ، ܒܥܝܢ ܗܡܙܡܢ ܒܣ ܬܝܒܘܬܐ ܕܝܠܗ ܒܘܫ ܐܢܢܩܝܬܐ، step ܩܕܡܝܬܐ ܝܠܗ ܬܝܒܘܬܐ. ܓܪܓ ܗܘܐ ܠܢ، ܬܘܒܚ، ܗܘܚ ܛܠܒܚ ܡܢ ܡܪܝܐ، ܡܟܦܚ ܓܢܢ، ܬܒܪܚ ܓܢܢ، ܫܚܠܦܚ، ܚܕܬܚ، ܦܝܫܚ ܐܢܫ̈ܐ ܚܕ̈ܬܐ ܐܝܟ ܕܐܠܗܐ ܒܥܐ. ܘܚܪܬܐ ܡܢܗ ܡܢܗ ܨܘܡܐ ܘܨܠܘܬܐ. ܡܢܗ ܡܢܗ. ܡܘܕܝ ܝܠܗ ܬܝܒܘܬܐ؟ ܐܢܐ ܒܥܝܢ، ܝܥܢܝ، ܒܩܪܚ ܒܘܩܪܐ، ܡܘܕܝ ܝܠܗ ܬܝܒܘܬܐ؟ ܬܝܒܘܬܐ ܡܘܕܝ ܝܠܗ؟ ܗܠܒܬ ܬܝܒܘܬܐ، ܗܠܒܬ ܚܕܟܐ ܠܐ ܝܘܢ ܦܪܣܐ ܩܐ ܒܘܩܪܐ ܗܠ ܚܪܬܐ، ܣܒܒ ܓܪܓ ܦܪܩܢ، ܪܒܐ ܐܝܬ ܠܝ ܒܥܝܢ ܡܡܛܢ ܠܘܟܘܢ. ܟܬܘܒܘܢ ܠܗ ܒܘܩܪܘܟܘܢ ܟܠܗ، ܒܚܪܬܐ ܒܬ ܓܘܒܚ ܒܚܝܠܐ ܕܡܪܝܐ ܐܠܗ. ܡܘܕܝ ܝܠܗ ܬܝܒܘܬܐ؟ ܬܝܒܘܬܐ ܝܠܗ ܗܘ ܡܬܠܐ ܕܝܗܒܠܗ ܡܪܢ، ܝܠܗ ܒܪܘܢܐ ܐܣܘܛܐ، الابن الضال. ܒܪܘܢܐ ܐܣܘܛܐ. ܙܝܠ ܠܗ ܟܣ ܒܒܗ، ܐܡܝܪܗ ܗܒܠܝ، ܒܥܝܢ ܦܠܢ، ܗܒܠܝ ܡܢܕܝ ܕܐܝܬ ܠܝ ܘܐܙܠܢ. ܫܩܠ ܠܗ ܘܙܝܠ ܠܗ. ܙܝܠ ܠܗ، ܪܚܩ ܠܗ ܡܢ ܒܒܗ. ܒܒܐ ܝܠܗ ܐܠܗܐ. ܐܝܓܗ ܕܐܢܫܐ ܪܚܩ ܡܢ ܒܒܐ، ܝܥܢܝ ܚܛܝܬܐ. ܗܪ ܪܚܩ ܠܗ ܡܢ ܐܠܗܐ، ܝܥܢܝ ܚܛܝܬܐ. ܐܝܟܐ ܙܝܠ ܠܗ؟ ܙܝܠ ܠܗ ܟܣ ܡܘܬܐ ܘܟܦܠܘܬܐ ܘܦܩܝܪܘܬܐ. ܚܛܝܬܐ، ܪܚܩܬܐ ܡܢ ܐܠܗܐ ܝܠܗ ܡܘܬܐ ܘܟܦܠܘܬܐ، ܣܒܒ ܚܛܝܬܐ، ܙܝܠ ܠܗ ܟܠܗ ܙܘܙ̈ܐ ܕܝܗ ܩܡ ܒܪܒܙ ܠܗ ܓܘ ܚܛܝܬܐ. ܐܝܬ ܡܘ؟ ܐܝܬ ܦܩܝܪܘܬܐ، ܠܐ ܚܙܐ ܠܗ ܚܪܬܐ ܐܘܦ ܐܟܠ. ܒܐܙܠܐ ܠܒܗ ܫܗܘܬܐ، ܡܐܟܘܠܬܐ، ܐܢܐ ܚܙܘܪ̈ܐ، ܠܐ ܝܗܘܐ ܬܦܩܐ ܒܐܝܕܗ. ܟܠ ܕܪܚܩ ܡܢ ܡܪܝܐ، ܗܕܟܐ ܒܬ ܗܘܐ. ܒܬ ܗܘܐ ܦܩܝܪܐ، ܒܬ ܗܘܐ ܓܘ ܚܛܝܬܐ، ܒܬ ܗܘܐ ܡܝܬܐ ܪܘܚܢܐܝܬ. ܘܬܝܒܘܬܐ ܡܘܕܝ ܥܒܕܐ؟ ܟܐ ܥܒܕܐ ܩܕ ܒܪܢܫܐ ܫܚܠܦ ܟܠܢܐܝܬ. 180 درجة، ܡܨܚ ܐܡܪܚ، 180 درجة ܫܚܠܦ ܟܠܢܐܝܬ. ܘܗܪ ܐܗܐ ܡܢܕܝ ܗܘܐ ܠܗ ܡܢ ܕܗܘ ܒܪܘܢܐ ܛܠܝܩܐ. ܐܝܓܗ ܕܡܘ؟ ܦܠܚ ܠܗ ضمير ܕܝܗ، ܦܠܚ ܠܗ ܪܥܫܬܗ، ܪܥܫ ܠܗ، ܦܠܚ ܠܗ، ܡܘܩܠܚ ܠܗ، ܐܝܟ ܐܡܪܚ، ܗܘܢܗ. ܚܙܐ ܠܗ ܗܘ ܡܘܕܝ ܐܗܘܠ ܝܗܘܐ ܩܕܡܬܐ ܘܗܕܝܐ ܡܘܕܝ ܐܗܘܠ ܝܠܗ. ܘܪܒܐ ܡܢܢ ܟܐ ܚܛܚ ܘܟܐ ܪܓܫܚ ܠܗ ܐܘ إحساس، ܐܘ ܪܓܫܬܐ. ܐܝܓܗ ܕܢܦܠܚ ܓܘ ܚܛܝܬܐ، ܝܕܥܚ ܟܡܐ ܝܠܗ ܚܪܒܐ ܐܘ إحساس. ܘܐܝܓܗ ܕܠܐ ܗܘܚ ܩܘܪܒܐ ܕܐܠܗܐ، ܝܕܥܚ ܟܡܐ ܝܠܗ ܒܣܝܡܐ ܐܘ إحساس. ܘܟܠ ܡܢܢ ܝܘܚ ܚܛܝ̈ܐ ܘܪܓܫܚ ܒܘܬ ܕܐܢܝ. ܐܘܦ ܚܕ ܠܐ ܡܨܐ ܐܡܪ ܐܢܐ ܠܐ ܪܓܫܢ. ܟܠܢ ܝܘܚ ܚܛܝ̈ܐ، ܝܕܥܚ ܐܘ ܡܢܕܝ ܪܒܐ ܨܦܝܝ، ܘܐܘ ܦܠܗ ܒܝܗ ܐܗܐ ܒܪܘܢܐ ܐܣܘܛܐ، ܕܥܪܗ. ܬܝܒܘܬܐ ܫܒܩܐ ܩܕ ܒܪܢܫܐ ܕܥܪ. ܝܠܗ ܡܘܕܝ ܝܠܗ ܬܝܒܘܬܐ؟ ܬܝܒܘܬܐ ܡܘܕܝ ܝܠܗ؟ ܠܐ ܝܠܗ ܬܝܒܘܬܐ ܦܫܡܢ ܐܚܟܝ. ܠܐ ܝܠܗ ܚܫܐ ܒܣ. ܠܝܬ ܠܗ ܦܝܕܐ ܦܫܡܬ ܘܗܘܬ ܚܫܢܐ ܐܚܟܝ، ܠܐ ܝܠܗ ܐܝܐ. ܬܝܒܘܬܐ ܝܠܗ قرار، ܦܘܣܩܢܐ، ܫܩܠܢ ܠܗ. ܝܗܘܕܐ ܦܫܡ ܠܗ. ܒܬܪ ܩܡ ܣܠܡ ܠܗ ܩܐ ܡܪܢ، ܗܘܐ ܠܗ ܚܫܢܐ. ܐܝܢܐ ܠܐ ܝܗܘܐ ܡܠܝܢܬܐ. ܐܝܬ ܗܘܐ ܚܕ ܡܢܕܝ ܒܨܘܪܐ، ܩܡ ܥܒܕܝ ܠܗ ܢܝܢܘܝ̈ܐ. ܦܫܡ ܠܗ، ܗܘܐ ܠܗ ܚܫܢܐ، ܬܘܒ ܠܗ، ܥܐܕܐ ܕܬܠܬܐ، ܐܚܢܝ ܒܥܝܚ. ܠܐ ܝܠܗ ܡܠܝܢܬܐ ܐܝܓܗ ܕܗܘܬ ܚܛܝܬܐ ܦܫܡܬ، ܠܐ ܝܠܗ ܡܠܝܢܬܐ. ܘܠܐ ܝܠܗ ܡܠܝܢܬܐ ܐܝܓܗ ܕܗܘܬ ܚܫܢܐ، ܠܐ، ܐܝܬ ܚܕ ܡܢܕܝ ܓܪܓ ܕܬܠܬܐ ܥܒܕܬ ܠܗ، ܦܫܡܬ ܘܗܘܬ ܚܫܢܐ ܘܬܘܒܬ، ܝܥܢܝ ܐܚܪܢܐ ܠܐ ܚܛܬ. ܐܚܪܢܐ ܠܐ ܕܥܪܬ ܠܚܛܝܬܐ. ܝܠܗ ܫܚܠܦܬܐ ܕܐܘܪܚܐ ܕܚܝܘܬܐ، سلوك. ܐܢܐ ܐܝܓܗ ܕܬܘܒܢ، ܛܠܢ ܦܝܠܝ ܠܐܟܐ، ܒܬܪ ܡܛܐ ܠܝ ܟܣ ܐܠܗܐ، ܐܢ ܗܘ ܬܡܐ ܡܘܫܚܬܐ ܡܘܬܐ، ܐܝܟ عكس ܝܠܗ، ܝܠܗ ܚܝܘܬܐ، ܕܥܪܝ ܒܬ ܝܗܒܠܝ ܟܣ ܚܝܘܬܐ، ܕܥܪܝ ܟܣ ܩܕܝܫܘܬܐ، ܕܥܪܝ ܟܣ ܙܢܓܝܢܘܬܐ. ܐܝܓܗ ܕܗܘܚ ܟܣ ܐܠܗܐ ܝܘܚ ܙܢܓܝܢ̈ܐ، ܝܘܚ ܩܕܝܫ̈ܐ، ܝܘܚ ܡܘܚܐ، ܝܘܚ ܚܝ̈ܐ، ܠܐ ܝܘܚ ܡܝ̈ܬܐ. ܐܝܬ ܐܝܐ ܬܪܬܝܪܐ ܕܝܡܪܝ، ونحن نغني كثيرين. ܣܒܒ ܐܘܦ ܠܐ ܝܠܗ ܡܥܢܝܐ ܒܝܬ ܙܘܙܐ، ܒܝܬ ܩܕܝܫܘܬܢ، ܒܝܬ ܕܗܘ ܐܠܗܐ ܕܝܠܗ ܓܘܢ، ܒܬ ܥܒܕܚ ܪܒܐ ܙܢܓܝܢ̈ܐ. ܘܗܠܒܬ ܗܪ ܓܘ ܕܐܗܐ ܡܬܠܐ ܒܚܙܚ ܕܒܪܘܢܐ ܛܠܝܩܐ، ܩܕ ܡܕܥܘܝܢ ܝܠܗ ܩܕ ܐܝܓܗ ܕܗܘܚ ܡܢ ܐܠܗܐ، ܝܥܢܝ ܬܚܡܢܝܬܢ ܘأحكام ܕܝܢ ܘܟܠܗ سلوك ܕܝܢ ܘܓܘܫܬܐ ܕܚܝܘܬܢ ܒܬ ܗܘܝܐ ܐܝܟ ܕܗܝ ܕܘܟܬܐ ܕܝܘܚ. ܝܥܢܝ ܐܝܓܗ ܕܚܝܚ ܡܢ ܚܕ ܛܝܦܐ ܠܐ ܨܦܝܝ ܘܚܪܒܐ، ܚܕ ܓܗܐ ܠܐ ܝܠܦܚ ܡܢܗ. ܐܝܢܐ ܐܝܓܗ ܕܝܘܚ ܠܐܟܐ ܡܢ ܐܠܗܐ، ܐܝܓܗ ܕܝܘܚ ܗܕܝܐ ܓܘ ܕܗܘ ܐܝܟ ܐܝ ܕܘܟܬܐ، ܓܪܓ ܡܢ ܗܕܝܐ ܘܒܬܪ، ܐܝܓܗ ܕܝܘܚ ܩܘܪܒܐ ܕܡܪܝܐ، ܬܚܡܢܚ ܒܟܠܗ ܡܢܕܝܢ̈ܐ ܕܚܝܘܬܢ، ܟܠܗ تفاصيل، ܐܝܟ ܬܚܡܢܬܐ ܕܐܠܗܐ. ܝܥܢܝ مثلا ܐܢܐ ܒܥܝܢ ܥܒܕܢ ܦܠܢ ܫܘܠܐ، ܒܥܝܢ ܦܠܚܢ. ܡܕܥܪܢ ܫܘܠܐ ܚܙܢ، ܗܘ ܫܘܠܐ ܒܠܚܡ ܡܢ ܐܠܗܐ، ܬܚܡܢܬܐ ܕܡܪܝܐ ܐܢ ܠܐ ܠܚܡ، ܐܢ ܠܐ ܠܚܡ ܫܒܩܢܗ، ܐܘܦ ܐܢ ܗܘܐ ܡܪܙܘܙܐ ܠܐ ܥܒܕܢܗ. ܬܐܙܢ ܦܠܢ ܕܘܟܬܐ زيارة. ܢܙܠ ܠܝ ܐܝܐ ܕܘܟܬܐ ܠܚܡܐ ܡܢ ܓܫܩܬܐ ܕܡܪܝܐ ܠܕܗܝ ܕܘܟܬܐ، ܐܡܪܐ ܝܠܗ ܥܠ ܡܘܬܒܐ ܕܡܝܩܢ̈ܐ ܠܐ ܐܝܬ، ܘܕܘܟܬܐ ܕܐܝܬ ܡܣܚܪ̈ܢܐ ܓܘܗ ܠܐ ܐܬܝܬܘܢ. ܐܢܐ ܠܐ ܐܙܠܢ ܐܬܢ ܚܕܐ ܕܘܟܬܐ ܕܐܝܬ ܡܣܚܪ̈ܢܐ ܓܘܗ، ܣܒܒ ܠܐ ܝܠܗ ܡܕܒܘܩܐ ܡܢ ܗܡܙܡܬܐ ܕܐܠܗܐ. ܢܙܠ ܠܝ ܬܒܪܝ. ܟܠ ܡܢܕܝ ܓܘ ܚܝܘܬܝ، ܡܘܕܝ ܐܝܬ، ܐܟܠܬܐ، ܫܬܝܬܐ، ܦܘܠܘܣ ܫܠܝܚܐ ܐܡܪܐ ܟܠ ܡܢܕܝ ܝܠܗ ܠܚܝܡܐ، ܟܠ ܡܢܕܝ ܝܠܗ ܗܠܠ، ܐܝܢܐ ܠܐ ܝܠܗ ܟܠ ܡܢܕܝ ܠܚܝܡܐ. ܐܢܐ ܩܘܕܡܐ، ܝܥܢܝ ܟܠ ܡܢܕܝ، ܘܟܠ ܡܢܕܝ ܝܠܗ ܗܠܠ، ܐܝܢܐ ܠܐ ܟܠ ܡܢܕܝ ܒܢܐ، ܝܠܗ ܟܠ ܡܢܕܝ. ܝܥܢܝ ܠܐ ܝܠܗ قصد حلال وحرام. ܬܪܘ ܡܢܕܝܢ̈ܐ ܚܙܚ ܠܗ ܠܐ ܝܠܗ ܚܛܝܬܐ، ܐܝܢܐ ܠܐ ܗܘܝܐ ܥܒܕܢܗ، ܠܐ ܠܚܡܝ. مثلا ܠܐ ܫܬܢ ܓܝܓܪܐ، ܠܐ ܠܚܡܐ ܠܝ، ܗܝܟܠܐ ܕܐܠܗܐ ܝܠܗ. ܠܐ ܐܙܠܢ ܫܬܢ مخدرات، ܠܐ ܐܙܠܢ ܓܘ ܥܕܢܐ ܕܨܘܡܐ ܐܙܠܢ حفلة، حفلة ܐܝܟ ܕܝܗܘܐ ܚܕ ܡܪܐ ܩܐܠܝ ܠܐ ܐܬܬ حفلة، ܬܡܠ ܝܘܡܐ ܡܘܚ ܩܡ ܬܪܝ ܝܘܡܢ̈ܐ. ܐܝܬ ܐܬܐ ܠܝܬܢ ܓܢܢ ܣܒܐ ܠܝܬܢ ܡܢܝ ܓܘ ܥܕܢܐ ܕܨܘܡܐ. ܓܘ ܥܕܢܐ ܕܨܘܡܐ. ܩܕܝܫܐ، ܡܪܢ ܓܢܓܘܪܐ ܘܨܝܡܐ، ܐܚܢܢ ܐܙܠܚ ܬܪܩܕܚ. ܠܐ ܝܠܗ ܚܛܝܬܐ، ܐܝܢܐ ܠܐ ܝܠܗ ܠܚܡܬܐ. ܠܐ ܝܠܗ ܠܚܡܬܐ ܐܙܠܢ ܓܘ ܕܗܝ ܥܕܢܐ. ܬܐܙܠܢ ܚܕ ܥܕܢܐ ܐܚܪܬܐ. ܦܪܡܝܬܘܢ، ܝܥܢܝ ܡܘܕܝ ܡܥܢܝܐ. ܐܝܬ ܬܪܝ ܡܢܕܝܢ̈ܐ، ܐܝܬ ܚܕ ܡܢܕܝ، ܝܥܢܝ ܒܒܥܝܐ ܝܠܗ ܐܠܗܐ، ܝܥܢܝ ܐܡܪܝ ܩܐܠܘܟܘܢ ܡܢܢ، ܠܐ ܐܚܟܝ ܦܫܡܚ ܘܚܫܢ، ܐܝܢܐ ܬܘܒܝ ܘܡܘܕܝ ܐܚܪܢܐ، ܘܕܥܪܝ. ܐܡܪܐ ܝܠܗ ܓܘ، ܗܠܒܬ ܦܘܠܘܣ ܫܠܝܚܐ ܝܠܗ ܐܡܪܐ ܝܠܗ ܩܐ ܐܓܪܝܦܣ، ܝܠܗ، ܗܠܒܬ، ܚܕ ܐܢܫܐ ܓܘ أعمال الرسل، ܕܝܗܘܐ ܒܪܐ ܕܘܪܫܐ ܡܢܗ. ܐܡܪܐ ܝܠܗ ܬܘܒܝ ܘܕܥܪܝ ܠܟܣ ܐܠܗܐ. ܬܘܒܚ، ܒܬܪ ܬܘܒܚ ܦܫܡܚ، ܝܥܢܝ ܕܥܪܚ ܠܟܣ ܐܠܗܐ. ܘܒܬܪ ܡܘ، ܘܥܒܕܝ ܦܘܠܚܢܐ ܚܫܝܚܐ ܠܬܝܒܘܬܐ. ܝܥܢܝ حتى ܒܬܪ ܬܘܒܢ ܘܕܥܪܢ ܠܟܣ ܐܠܗܐ، ܐܝܬ ܚܕ ܡܢܕܝ ܐܚܪܢܐ ܓܪܓ ܥܒܕܢ، ܡܘܕܝ ܝܠܗ؟ ܦܘܠܚܢܐ ܚܫܝܚܐ ܠܬܝܒܘܬܐ. ܝܥܢܝ ܡܢܝ ܒܐܡܪ ܐܢܬ ܬܘܒܐ؟ ܕܐܟܝ ܒܝܕܥܢ ܕܝܘܬ ܬܘܒܐ؟ ܐܠܗܐ ܕܐܟܝ ܒܝܕܥ ܕܝܘܬ ܬܘܒܐ؟ ܦܠܘܚ ܦܘܠܚܢ̈ܐ ܕܝܢܐ ܠܚܝܡܐ ܡܚܙܘܝܐ ܬܝܒܘܬܘܟ، ܠܐ؟ ܐܘ ܐܢܫܐ ܚܙܝ ܕܐܟܝ ܝܗܘܐ، ܕܐܟܝ ܦܝܫܠܗ، ܡܘܕܝ ܦܠܚ ܗܘܐ، ܕܝܗ ܡܘܕܝ ܝܠܗ ܦܠܚܐ، ܐܘܦ ܐܚܢܝ ܒܚܕ ܒܪܝܫܚ ܒܝܗ، ܐܘܦ ܐܠܗܐ ܒܪܝܫ. ܐܝܓܗ ܬܘܒܚ، ܓܪܓ ܡܙܒܛܚ ܝܘܚ ܬܘܒܐ. ܕܐܟܝ؟ ܐܝ ܗܡܙܡܢ ܗܘܐ ܠܐܢܫ̈ܐ ܩܕܡܬܐ، ܗܕܝܐ ܠܐ ܗܡܙܡܢ. ܐܝ ܨܪܢ ܗܘܐ، ܗܕܝܐ ܠܐ ܨܪܢ. ܠܐ ܥܒܕܢ ܗܘܐ ܐܪܘܢܐ، ܗܕܝܐ ܒܬ ܥܒܕܢ ܐܪܘܢܐ. ܠܐ ܗܝܪܢ ܗܘܐ ܐܢܫ̈ܐ ܦܩܝܪ̈ܐ، ܗܕܝܐ ܒܗܝܪܢ ܐܢܫ̈ܐ ܦܩܝܪ̈ܐ. ܟܠ ܡܢܕܝ ܓܪܓ ܡܙܒܛܢ ܦܠܚܢ ܠܗ. ܐܢ ܠܐ ܥܒܕ ܠܝ، ܬܝܒܘܬܢ ܠܝܬ ܠܗ ܟܘ ܡܥܢܝܐ. ܝܥܢܝ ܠܐ ܝܠܗ ܗܡܙܡܬܐ. ܓܪܓ ܡܘܕܝ ܐܡܪܐ ܝܠܗ ܦܘܠܘܣ ܫܠܝܚܐ ܓܘ أعمال الرسل؟ أن يتوبوا ويرجعوا إلى الله عاملين أعمالا تليق بالتوبة. ܓܪܓ ܕܥܪܚ ܘܬܘܒܚ ܘܦܠܚܚ ܦܘܠܚܢܐ ܚܫܝܚܐ ܩܐ ܬܝܒܘܬܐ. ܘܐܝܬ ܚܕ ܡܢܕܝ ܐܚܪܢܐ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܓܘ ܐܦܣܝ̈ܐ، ܒܐܡܪܐ: ܐܢܐ ܝܘܢ ܐܝܟ أسير. ܝܚܣܝܪ ܦܪܡܝܬܘܢ ܟܠ ܐܢ ܕܠܐ ܝܕܥܝ ܣܘܝܕܝ ܝܠܗ. أسير، ܝܚܣܝܪ. ܝܢ fånge، ܗܕܟܐ ܡܢܕܝ. ܠܐ، ܐܢܐ ܝܘܢ ܝܚܣܝܪ. ܝܚܣܝܪ ܒܘܬ ܡܢܝ؟ ܒܘܬ ܡܘ؟ في الرب. أنا أسير في الرب. ܝܥܢܝ ܡܘܕܝ ܝܠܗ أنا أسير في الرب؟ ܝܥܢܝ ܡܪܝܐ ܕܒܝܩ ܠܝ، ܡܫܝܚܐ ܕܒܝܩ ܠܝ. ܕܒܝܩ ܠܝ ܕܐܟܝ؟ ܝܥܢܝ ܟܘ ܡܢܕܝ ܠܐ ܝܘܢ ܡܨܝܐ ܥܒܕܐ ܐܠܐ ܐܝܟ ܕܐܠܗܐ ܒܥܐ. ܡܪܝܐ ܗܘ ܠܚܝܐ ܓܘܝ، ܝܥܢܝ ܗܘ ܠܓܘܝ، ܗܘ ܠܓܘܝ، ܗܘ ܝܠܗ ܡܓܘܓܐ ܚܝܘܬܝ. ܗܘ ܝܠܗ، ܝܥܢܝ ܡܘܕܝ ܥܒܕܢ، ܗܘ ܝܠܗ ܠܒܘܠܝ ܡܝܘܝ ܣܒܒ ܝܠܗ ܓܘܝ. ܡܢ ܗܕܟܐ ܝܘܚ ܐܚܢܢ ܟܠܢ، ܠܐ ܝܠܗ ܒܣ ܦܘܠܘܣ ܫܠܝܚܐ ܝܚܣܝܪ. ܟܠܢ ܓܪܓ ܐܡܪܚ ܐܢܐ ܝܘܢ ܝܚܣܝܪ، أسير في الرب. ܐܢܐ ܝܘܢ أسير، ܦܘܢܓܐ ܕܝܣܘܣ. ܡܫܝܚܐ ܝܠܗ ܦܠܚܐ ܓܘܝ. ܘܝܘܢ ܝܚܣܝܪ ܕܝܗ. ܠܐ ܡܨܢ ܐܙܠܢ ܗܝܟ ܕܘܟܬܐ. ܝܚܣܝܪ ܡܘ؟ ܟܐ ܗܘܐ ܚܕܐ ܕܘܟܬܐ، ܠܐ ܡܨܐ ܒܟܝܦܗ ܐܙܠ ܘܦܠܛ ܘܐܬܐ. ܝܠܗ ܝܚܣܝܪ، ܠܐ ܩܒܠܝ. ܐܢܝ ܐܢܫ̈ܐ ܕܝܢܐ، ܐܢܝ ܡܫܬܐܠܢ̈ܐ، ܠܐ ܐܢܝ. ܐܘܦ ܐܚܢܢ، ܐܬܐ ܠܗ ܡܫܝܚܐ، ܝܘܚ ܝܚܣܝܪ ܕܡܫܝܚܐ، ܟܝܦ ܕܡܫܝܚܐ ܠܐ ܟܐ ܒܥܝܐ ܗܘܐ ܠܢ. ܬܝܒܘܬܐ ܝܠܗ سلوك أن تسلكوا بكل تواضع، ܡܟܝܟܘܬܐ، ܒܬܪ ܦܝܫܚ ܬܝܒ̈ܐ ܒܐܡܪܐ ܝܠܗ ܓܪܓ ܗܘܚ ܡܟܝܟ̈ܐ، ܘܓܪܓ ܗܘܚ ܨܦܝ̈ܐ، ܘܓܪܓ ܗܘܚ ܒܝܢ ܪܚܬܐ، ܘܓܪܓ ܚܕ ܣܝܒܪܚ ܠܕܗܘ ܐܚܪܢܐ، محتملين بعضكم بعضا في المحبة، كما يحق للدعوة التي دعيتم. ܕܐܟܝ ܕܝܠܗ ܚܫܝܚܬܐ ܠܕܗܝ ܩܪܝܬܐ ܕܝܬܘܢ ܩܪܝܐ ܐܠܗ. ܓܪܓ ܐܚܢܢ ܦܠܛܚ ܐܝܟ ܕܗܝ ܩܪܝܬܐ ܕܝܠܗ ܡܪܢ ܒܩܪܝܐ ܠܢ ܐܠܗ. ܫܠܘܚܘܢ ܒܐܡܪܐ، اخلعوا من جهة التصرف السابق الإنسان العتيق. ܫܠܘܚܘܢ ܒܪܢܫܐ ܥܬܝܩܐ ܕܐܝܬ ܗܘܐ ܓܘܗ. ܬܝܒܘܬܐ ܐܝܐ ܝܠܗ. ܡܘ ܥܒܕ ܠܗ ܐܘܐ ܒܪܘܢܐ ܬܠܝܩܐ؟ ܫܠܚ ܠܗ. ܐܝܐ ܟܠ ܡܢܕܝ ܠܐ ܨܦܝܝ ܓܘܗ ܩܡ ܫܠܚ ܠܗ ܒܗܝ ܕܘܟܬܐ ܕܝܗܘܐ ܙܝܠܐ، ܕܝܗܘܐ ܚܛܝܬܐ ܘܫܚܬܐ، ܘܡܘ؟ ܐܬܐ ܠܗ ܠܟܣ ܐܠܗܐ، ܡܘ ܥܒܕ ܠܗ؟ تجدد، ܠܒܫ ܠܗ ܒܪܢܫܐ ܚܕܬܐ ܒܐܡܪܐ ܝܠܗ، ܒܬܪ ܫܠܚ ܠܗ. ܐܝܬ ܚܕ ܡܢܕܝ ܒܥܒܕ ܠܗ ܓܘ أثناء ܕܝܪܬܐ ܒܝܢ ܫܠܚܬܐ ܘܒܝܢ ܠܒܫܬܐ ܡܘܕܝ ܝܠܗ؟ ܝܠܗ ܚܕܬܬܐ. ܝܥܢܝ ܐܟܐ ܡܘܕܝ؟ تجددوا بروح ذهنكم. ܒܬܪ ܫܠܚ ܠܗ ܒܪܢܫܐ ܥܬܝܩܐ ܕܝܗ، ܓܪܓ ܚܕܬ، ܘܒܬܪ ܚܕܬ ܡܘܚܐ، ܝܥܢܝ ܫܪܐ ܦܠܚܐ ܚܝܠܐ ܕܐܠܗܐ ܒܝܗ ܘܪܘܚܐ ܕܐܠܗܐ ܒܝܗ، ܡܘ ܒܬ ܥܒܕ؟ ܐܝܓܗ ܒܬ ܗܘܐ ܗܙܪ ܚܫܝܚܐ ܩܕ ܡܘ؟ ܩܕ ܠܒܫ ܠܗ ܩܐ ܡܫܝܚܐ ܒܪܢܫܐ ܚܕܬܐ، ܕܝܠܗ ܦܝܫܐ ܒܪܝܐ ܐܝܟ ܐܠܗܐ ܘܪܙܝܐ ܩܕܝܫܘܬܗ. ܘܒܘܬ ܗܕܟܐ ܒܐܡܪܐ ܝܠܗ، ܪܦܘ ܡܢܘܟܘܢ ܕܘܓܠܐ ܘܗܡܙܡܬܐ ܕܚܪܒܝܘܬܐ ܚܕ ܡܢ ܕܗܘ ܐܚܪܢܐ. ܟܪܘܒ ܐܝܢܐ ܠܐ ܚܛܐ، ܗܘ ܝܠܗ ܒܐܡܪܐ، ܠܐ ܓܢܝܐ ܫܡܫܐ ܠܟܪܒܗ. ܠܐ ܝܗܒܠ ܩܐ ܣܛܢܐ ܕܘܟܬܐ. ܠܐ ܦܠܛܐ ܗܡܙܡܬܐ ܚܪܒܐ ܡܢ ܦܘܡܗ. ܐܝܢܐ ܟܠ ܡܢܕܝ ܓܪܓ ܗܘܐ ܩܐ ܒܢܝܢܐ. ܠܐ ܡܟܪܒܬ ܪܘܚܐ ܕܐܠܗܐ ܩܕܝܫܐ. ܠܐ ܡܟܪܒܚ ܪܘܚܐ ܕܐܠܗܐ ܩܕܝܫܐ. ܕܝܠܗ ܐܝܟܐ؟ ܕܝܠܗ ܓܘܢ. ܟܠ ܡܢܕܝ ܚܪܒܐ ܕܝܘܚ ܥܒܕܗ، ܝܘܚ ܡܟܪܘܒܐ ܩܐ ܐܠܗܐ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܠܐ ܡܟܪܒܬ ܪܘܚܐ ܕܐܠܗܐ ܩܕܝܫܐ. ܝܥܢܝ ܟܡܐ ܝܠܗ ܓܘܪܬܐ ܐܢܐ ܗܕܝܐ ܚܕ ܒܪܢܫܐ ܡܟܪܒܢ، ܝܘܢ ܒܚܫܐ ܕܘܙܘܬܐ. ܘܟܠ ܚܕ ܡܢܘܟܘܢ ܒܠܟܐ ܗܕܟܐ ܝܠܗ، ܪܓܫ ܩܡܘ ܡܟܪܒ ܠܝ ܐܘܐ، ܝܥܢܝ ܗܘܐ ܠܝ ܒܚܫܐ. ܐܝܓܗ ܪܘܚܐ ܕܐܠܗܐ ܡܟܪܒܚ ܠܗ ܟܡܐ ܝܠܗ ܓܘܪܬܐ ܝܥܢܝ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܠܐ ܡܟܪܒܬ ܪܘܚܐ ܕܐܠܗܐ ܩܕܝܫܐ ܓܘܘܟܘܢ. ܡܪܡܘ ܡܢ ܒܝܢܘܟܘܢ ܟܠ ܡܢܕܝ ܚܪܒܐ ܘܟܪܒܐ ܘܟܦܘܪܝܐ ܘܟܠ ܫܚܬܢܘܬܐ، خبث. ܘܗܘܝܡܘܢ ܐܢܫ̈ܐ ܡܟܝܟ̈ܐ ܨܦܝ̈ܐ، لطفاء. ܚܕ ܡܢ ܕܗܘ ܐܚܪܢܐ، ܦܚܠܢ̈ܐ ܚܕ ܠܗܘ ܐܚܪܢܐ ܘܫܒܩܢ̈ܐ ܚܕ ܠܗܘ ܐܚܪܢܐ. ܚܙܝܡܘܢ ܐܗܐ ܝܠܗ ܬܝܒܘܬܐ. سلوك، ܐܝܟ ܕܐܡܪܝ ܝܠܗ، ܒܬܝܢ ܠܗ، ܚܕ ܥܒܕܚ ܠܗ ܚܕ. ܠܐ ܝܠܗ ܐܚܟܝ، ܝܠܗ ܦܘܠܚܢܐ. ܓܪܓ ܥܒܕܚ ܠܗ، ܠܐ ܝܠܗ ܐܚܟܝ، ܐܝܟ ܕܐܡܪܝ ܩܐܠܘܟܘܢ، ܒܣ ܗܡܙܡܬܐ، ܝܥܢܝ. ܐܝܬ ܬܪܝ ܡܢܕܝܢ̈ܐ ܟܐ ܫܒܩܝ ܩܕ، ܝܥܢܝ ܐܚܢܢ ܕܥܪܚ ܘܬܘܒܚ. ܬܪܝ ܡܢܕܝܢ̈ܐ ܪܒܐ ܐܢܢܩܝܐ ܝܠܗ. ܐܠܗܐ ܒܕ ܐܢܝ ܬܪܝ ܡܢܕܝ ܫܒܩ ܩܕ ܐܚܢܝ ܕܥܪܚ ܠܟܣܠܗ. ܡܘܕܝ ܝܠܗ؟ ܡܢܕܝ ܩܕܡܝܐ ܝܠܗ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܪ̈ܗܘܡܝܐ، ܒܐܡܪܐ ܝܠܗ ܡܣܠܘܝܐ ܝܘܬ ܠܕܘܠܬܐ. أتستهين بغنى الله ولطفه؟ ܡܣܠܘܝܐ ܝܘܬ ܠܕܘܠܬܐ ܕܒܣܝܡܘܬܗ ܘܕܡܪܝܟܬܐ ܕܒܝܢܗ ܘܕܡܘܗܠܬܗ، ܘܠܐ ܝܘܬ ܒܝܕܥܝܐ ܕܒܣܝܡܘܬܐ ܕܐܠܗܐ ܟܐ ܡܝܬܝܐ ܠܘܟ ܠܬܝܒܘܬܐ؟ أم تستهين بغنى لطفه وإمهاله وطول أناته، غير عالم أن لطف الله إنما يقتادك إلى التوبة؟ ܝܥܢܝ ܐܚܢܢ ܪܒܐ ܡܫܡܢܬܐ ܝܠܗ ܩܕ ܪܒܐ ܗܪ ܝܗܒܚ ܚܠܛܐ ܘܚܠܛܐ ܘܚܫܒܚ ܝܠܐ ܐܕܝܘܡ ܒܚܠܛܢ ܩܘܕܡܐ ܦܚܠ ܠܝ ܐܠܗܐ، ܐܠܗܐ ܪܚܡܢܐ ܝܠܗ، ܐܠܗܐ ܪܒܐ ܨܦܝܝ ܝܠܗ. ܐܕܝܘܡ ܝܠܐ ܦܚܠܐ، ܬܡܠ ܒܚܠܛܢ، ܐܘܦ ܬܡܠ ܒܛܠܒܢ ܦܚܠܬܐ، ܝܠܐ ܚܝ ܙܥܘܪ̈ܐ ܫܒܒ̈ܐ ܝܢ، ܐܝܟܐ ܡܘܬܐ. ܐܝܓܗ ܕܡܛܢ 60، 70، 50، ܗܕܟܐ ܒܫܪܢ ܠܐ ܚܠܛܢ، ܣܒܒ ܒܠܟܐ ܡܝܬܢ ܒܬܪ ܗܕܟ. ܠܐ ܗܘܝ ܥܒܕܚ استغلال ܨܦܝܘܬܐ ܕܐܠܗܐ. ܡܢ ܗܕܟܐ ܒܐܡܪܐ ܦܘܠܘܣ، أتستهين ܝܥܢܝ ܝܘܬ ܥܒܕܐ استهانة، ܝܘܬ ܡܣܠܘܝܐ ܕܝܠܗ ܐܠܗܐ ܨܦܝܝ، ܘܗܫܝܪ ܒܐܡܪܐ ܝܠܗ، ܝܥܢܝ ܠܐ ܥܒܕܬ ܗܕܟܐ، ܠܐ ܝܕܥܬ ܡܘܬܐ، ܠܐ ܝܕܥܬ ܐܝܡܢ ܝܠܗ. ܐܘܦ ܚܕ ܠܐ ܝܕܥ، ܒܕܐܗܐ ܓܪܓ ܗܘܚ ܗܫܝܪ. ܡܢܕܝ ܕܬܪܝ، ܕܝܠܗ ܒܐܡܪܐ ܝܠܗ ܪܘܚܐ ܕܐܠܗܐ ܩܕܝܫܐ ܓܘ ܦܪܟܣܝܣ ܕܫܠܝܚ̈ܐ. ܒܐܡܪܐ ܝܠܗ ܙܒܢܐ ܕܚܠܛܢܝܘܬܐ ܡܘܥܒܪܗ ܐܠܗܐ. ܡܢܕܝ ܕܬܪܝ ܕܝܠܗ ܫܒܩܐ ܩܕ ܕܥܪܚ ܠܟܣ ܐܠܗܐ. ܡܢ ܣܒܒ ܐܠܗܐ ܡܘܥܒܪܗ ܟܠܗ ܗܝ ܥܕܢܐ ܕܐܚ ܘܐܚܢܢ ܚܠܛܐ ܒܝܗ. ܝܥܢܝ ܠܐ ܝܠܗ ܓܫܩܐ ܐܠܗ. ܒܣ ܗܝܘ ܒܐܡܪܐ، ܒܣ ܗܝܘ. ܠܐ ܓܫܩܢ ܟܠ ܐܢܐ ܟܡܐ ܫܢ̈ܐ ܡܢܕܝ ܕܒܪܝܐ ܚܠܛܐ، ܠܐ ܓܫܩܢ ܐܠܗ. ܡܘܥܒܪܐ ܠܝ، ܗܝܘ. ܡܐܟ ܒܪܘܢܐ ܛܠܝܩܐ. ܗܝܘ ܩܐ ܟܠ ܚܕ ܡܢܘܟܘܢ. ܐܚܢܝ ܠܐ ܥܒܕܚ ܗܕܟܐ. ܐܚܢܝ تاريخ ܕܗܘ ܐܢܫܐ ܣܪܕܚ ܠܗ. ܐܢܐ ܦܚܠܢ ܠܗ، ܐܗ، ܗܕܟܐ ܘܗܕܟܐ ܥܒܕ ܠܝ، ܘܗܕܟܐ ܗܘ ܝܘܡܐ ܩܡ ܡܢܚܦ ܠܝ ܩܡ ܐܢܫ̈ܐ، ܗܘ ܝܘܡܐ ܘܒܬܪ ܗܕܟ ܠܝܬܢ ܩܡ ܡܢܝ ܘܗܕܟܐ ܥܒܕ ܠܗ. ܐܠܗܐ ܠܐ ܝܠܗ ܡܐܟ ܒܪܢܫܐ. ܐܘܪ̈ܚܬܝ ܠܐ ܝܠܗ ܡܐܟ ܐܘܪ̈ܚܬܘܟܘܢ، ܠܐ ܬܚܡܢܝܬ̈ܝ ܡܐܟ ܬܚܡܢܝܬ̈ܘܟܘܢ، ܓܘ ܐܫܥܝܐ ܒܐܡܪܐ ܝܠܗ. ܐܠܗܐ ܟܐ ܡܢܫܐ ܟܠܗ ܐܫܥܝܐ، ܒܣ ܒܥܐ ܕܥܪܚ، ܒܣ ܕܥܪܚ، ܟܐ ܚܕܐ. ܐܠܗܐ ܟܐ ܚܕܐ ܒܚܕ ܚܛܝܐ ܕܕܥܪ ܘܬܘܒ، ܬܘܒ ܘܕܥܪ ܠܟܣܠܗ. الله يفرح بخاطئ واحد يتوب ويرجع إليه، ܠܐ؟ ܦܐ ܡܢܕܝ ܕܬܪܝ ܝܠܗ ܫܒܩܐ ܩܕ ܙܒܢܐ ܕܚܠܛܢܝܘܬܐ ܡܘܥܒܪܗ ܐܠܗܐ، ܐܝܢܐ ܐܕܝܐ ܦܩܘܕܐ ܝܠܗ ܟܠܗ ܒܢܝ̈ܢܫܐ ܕܒܟܠ ܕܘܟܐ ܬܘܒܝ. ܡܢܕܝ ܕܬܪܝ ܐܚܪܢܐ ܝܠܗ ܦܩܘܕܐ، يأمر، أمر. ܐܠܗܐ ܗܘܠܗ ܦܩܘܕܐ ܩܕ ܕܥܪܬ ܠܟܣܠܗ. أمر، أمر، ܝܥܢܝ ܒܦܠܐ، ܡܘ ܝܐܡܪܝ ܠܗ؟ ܩܕ ܕܥܪܬ، ܝܥܢܝ ܠܟܣ ܡܪܝܐ. ܗܕܝܐ ܐܚܢܢ، ܡܢ ܣܒܒ ܟܐ ܚܫܒܚ ܠܐ ܚܙܝܐ ܗܘܐ ܐܠܗܐ، ܗܕܟܐ ܠܐ ܚܙܕܝܐ ܘܠܐ ܚܕܟܐ، ܡܢ ܣܒܒ ܠܐ ܝܠܗ ܡܚܙܘܝܐ ܚܝܠܗ ܓܘ ܕܐܢܝ ܥܕܢܬ̈ܐ، ܦܐ ܠܐ ܝܘܚ ܬܚܡܘܢܐ ܘܠܐ ܝܘܚ ܡܬܘܝܐ ܚܕ ܐܝܩܪܐ ܪܒܐ، ܝܥܢܝ ܠܐ ܝܘܚ ܫܘܠܐ ܩܐ ܡܪܝܐ ܪܒܐ. ܐܝܢܐ ܗܕܝܐ ܐܢ ܚܕ ܐܢܫܐ ܦܠܚܐ ܟܣ ܚܕ ضابط عسكري ܝܗܒܠ ܠܢ أمر، ܚܕ ܪܫܐ ܒܬ ܥܒܕܚ ܠܗ ܗܕܟܐ ܘܡܢܝ ܩܕܡܝܐ، ܝܥܢܝ ܟܠܢ ܡܚܚ ܠܗ تحية. ܣܒܒ أمر ܝܠܗ ضابط ܐܢܫܐ، ܐܕܝܘܡ ܬܡܠ ܗܘܐ ܠܗ ܘܩܘܕܡܐ ܡܐܬ. ܐܝܢܐ ܩܐ ܡܪܝܐ ܗܘܠܗ ܝܗܒܠ ܠܢ ܦܘܣܩܢܐ، أمر. ܓܪܓ ܠܟ ܬܘܒܬ. ܩܡܘ ܠܐ ܝܘܚ ܡܫܡܘܥܐ؟ ܩܡܘ ܠܐ ܝܘܚ ܡܫܡܘܥܐ؟ ܩܡܘ ܠܒܢ ܩܫܝܐ؟ ܝܥܢܝ ܩܡܘ ܓܪܓ ܠܗܡܙܡܬܐ ܕܐܠܗܐ ܠܐ ܝܘܚ ܡܫܡܘܥܐ؟ ܠܡܢܝ ܡܫܡܥܚ؟ ܠܐ؟ ܐܢ ܐܠܗܐ ܐܡܪܐ ܬܘܒ، ܩܡܘ ܠܐ ܝܘܚ ܡܫܡܘܥܐ ܐܠܗ؟ ܚܙܝ ܟܡܐ ܝܘܚ ܡܛܝܐ ܚܕ مرحلة ܡܢ ܚܝܘܬܢ، ܡܢ ܠܒܢ، ܕܝܠܗ ܗܘܝܐ ܡܐܟ ܟܐܦܐ، ܐܘܦ ܠܐܠܗܐ ܠܐ ܝܘܚ ܡܫܡܘܥܐ. ܘܪܒܐ ܡܢܕܝܢ̈ܐ، ܠܐ ܒܣ ܠܚܒܪܐ، ܐܘܦ ܠܚܕ ܐܚܪܢܐ ܠܐ ܝܘܚ ܡܫܡܘܥܐ، ܐܘܦ، ܝܥܢܝ ܒܝܕܥܝܐ ܝܬܘܢ ܕܐܟܝ ܗܘܝܐ ܝܘܚ ܪܒܐ، ܪܒܐ ܩܫܝܐ ܕܠܒܐ. ܩܡܘ ܒܥܐ ܐܠܗܐ ܕܥܪܚ، ܬܘܒܚ؟ ܣܒܒ ܐܠܗܐ ܒܙܕܥܝܐ ܝܠܗ ܐܠܢ، ܒܙܕܥܝܐ ܝܠܗ ܐܠܢ، ܒܐܡܪܐ ܝܠܗ ܗܕܝܪܐ ܝܠܗ ܕܐܝܢܐ ܠܕܘܢܝܐ، ܕܘܢܝܐ ܟܠܗ ܒܙܕܝܩܘܬܐ، ܒܝܬ ܐܢܫܐ ܗܘ ܕܦܪܫ ܠܗ ܥܠ ܕܐܗܐ ܡܩܘܝܐ ܠܗ ܠܟܠ ܐܢܫܐ ܗܝܡܢܘܬܐ. ܗܝ ܕܘܩܠ، ܣܒܒ ܐܠܗܐ ܗܕܝܪܐ ܝܠܗ ܒܕܐܝܢܐ، ܡܢ ܗܕܟܐ ܠܐ ܒܥܐ ܛܠܩܚ. ܒܐܡܪܐ ܬܘܒܘܢ، ܫܘܕܪܢ ܢܒܝ̈ܐ، ܫܘܕܪܢ ܡܫܝܚܐ، ܒܥܐ ܕܥܪܚ. ܐܠܗܐ ܒܕܐܝܢܐ ܕܘܢܝܐ، ܙܕܥܝܐ ܝܠܗ ܐܠܢ، ܝܘܚ ܒܢܘܢ̈ܐ، ܠܐ ܒܥܐ ܕܐܝܢܢ ܓܘ ܓܗܢܐ، ܠܐ ܒܥܐ ܕܪܐ ܠܢ، ܒܥܐ ܗܘܚ ܡܢܗ. ܡܢ ܗܕܟܐ ܒܐܡܪܐ ܝܠܗ ܕܘܪܘܢ، ܬܘܒܘܢ. ܒܣ ܟܠܝܬܐ ܝܠܗ ܟܠ ܐܢܫܐ ܟܡܐ ܓܪܓ ܫܡܥ، ܟܡܐ ܓܪܓ. فالله يأمر جميع الناس في كل مكان أن يتوبوا متغاضيا عن أزمنة الجهل. متغاضيا. لأنه أقام يوم هو فيه مزمع أن يدين المسكونة بالعدل. ܒܬ ܐܬܐ ܥܕܢܐ ܕܐܝܢܐ. ܓܪܓ ܓܪܒܚ ܟܠ ܚܕ ܡܢܢ، ܝܥܢܝ، ܚܕ ܚܕ ܓܗܐ ܗܘܚ مخدوعين ܒܘܬ ܓܢܢ، ܚܫܒܚ ܝܘܚ ܨܦܝܝ، ܒܣ ܠܐ ܝܘܚ ܨܦܝܝ. ܠܐ ܕܘܢܐ ܓܢܘܟ ܐܝܟ ܬܚܡܢܬܘܟ ܐܢܬ ܚܫܒܬ ܨܦܝܝ. ܕܘܢܐ ܓܢܘܟ ܐܝܟ ܗܡܙܡܬܐ ܕܡܪܝܐ، ܗܝ ܥܕܢܐ ܒܝܕܥܬ ܕܝܘܬ ܨܦܝܝ ܝܢ ܚܪܒܐ. ܒܣ ܪܒܐ ܡܢܢ ܟܠ ܚܕ ܒܬ ܐܡܪ ܩܐ ܓܢܗ ܐܢܐ ܨܦܝܝ ܝܘܢ، ܩܡ ܡܘܕܝ ܝܘܢ ܥܒܝܕܐ، ܩܡ ܚܠܐ ܠܗ ܦܠܢ ܒܘܫ ܨܦܝܝ ܡܢܝ. ܠܐ ܗܕܟܐ. ܕܝܢܚ ܠܗ ܓܢܢ ܐܝܓܗ ܕܚܙܚ ܗܡܙܡܬܐ ܕܐܠܗܐ ܡܘܕܝ ܝܠܗ ܒܐܡܪܐ ܒܘܬ ܕܝܢ. ܒܘܩܪܐ، ܩܡܘܕܝ ܒܩܪܝܐ ܝܠܗ ܐܠܗܐ ܕܝܗܒܬ ܝܠܗ ܡܟܡܠܬܐ ܕܗܘ ܒܘܩܪܐ ܐܚܪܢܐ؟ ܩܡܘܕܝ ܒܩܪܝܐ ܝܠܗ؟ ܚܕ ܢܘܩܙܐ ܐܚܪܢܐ ܝܠܗ ܪܒܐ ܐܢܢܩܝܐ، ܝܠܗ ܩܕ ܗܘܚ ܩܕܝܫ̈ܐ ܡܐܟ ܐܠܗܢ. ܐܠܗܢ ܝܠܗ ܩܕܝܫܐ. ومن سجد ܠܐܠܗܐ، ܐܠܗܢ ܝܠܗ ܪܘܚܐ ܘܝܠܗ ܩܕܝܫܐ. ومن سجد ܠܐܠܗܐ ܒܪܘܚܐ، ܠܐ ܒܬ ܣܓܕ ܐܠܗ. ܒܪܘܚܐ ܕܩܕܝܫܘܬܐ. ܟܬܒܐ ܩܕܝܫܐ ܒܐܡܪܐ. ܠܐ ܡܨܢ ܣܓܕܢ ܐܢܐ، ܝܥܢܝ ܚܫܟܐ ܠܐ ܡܨܐ ܗܘܐ ܡܢ ܒܗܪܐ، ܘܠܐ ܒܗܪܐ ܡܢ ܚܫܟܐ. ܐܠܗܢ ܝܠܗ ܒܗܪܐ، ܐܚܢܝ ܩܕ ܕܡܨܚ ܗܘܚ ܒܬܪ ܐܠܗܐ ܓܪܓ ܗܘܚ ܒܗܪܐ. ܐܢ ܠܐ ܗܘܚ ܒܗܪܐ ܗܡܢ ܟܠܗ ܕܘܓܠܐ ܝܠܗ. ܗܡܢ ܟܠܗ ܕܘܓܠܐ ܝܠܗ. ܝܥܢܝ ܡܘ ܐܡܪܚ، ܠܐ ܡܨܚ ܝܡܚ، ܗܡܢ ܟܠܗ ܕܘܓܠܐ ܝܠܗ. ܓܪܓ ܗܘܚ ܒܗܪܐ، ܐܝܢܐ ܟܠܗ ܚܝܘܬܢ ܟܠܗ ܕܘܓܠܐ ܝܠܗ. ܛܠܝܩܐ ܝܘܚ. ܠܐ ܝܠܗ ܡܚܙ ܡܫܦܪܬܐ ܘܐܬܚ ܠܥܘܡܪܐ ܘܨܝܡܚ ܘܚܕܟܡܐ ܡܢܕܝܢ̈ܐ. ܠܐ، ܓܪܓ ܗܘܚ ܒܗܪܐ. ܐܢ ܗܘܢ ܒܗܪܐ، ܗܝ ܥܕܢܐ ܡܨܢ ܗܘܢ ܩܕܝܫܐ ܡܐܟ ܐܠܗܐ. لكي، ܩܡܘ ܒܘܩܪܐ؟ لكي نكون قديسين مثل ربنا، ܐܢܐ ܓܘܘܒܢ ܐܠܗ. لكي نكون قديسين، ܩܕ ܗܘܚ ܩܕܝܫ̈ܐ ܡܐܟ ܐܠܗܢ. ܒܩܪܝܐ ܝܠܗ ܐܠܗܐ ܠܬܝܒܘܬܐ، ܩܪܐ ܠܗ ܗܘ ܒܪܘܢܐ ܐܣܘܛܐ، ܩܕ ܚܝܐ ܡܢܗ ܒܩܕܝܫܘܬܐ، ܩܕ ܗܘ ܒܪܘܢܐ ܐܣܘܛܐ ܗܘܐ ܩܕܝܫܐ ܡܐܟ ܐܠܗܐ. ܒܐܡܪܐ ܝܠܗ ܓܘ ܦܛܪܘܣ، ܐܠܐ ܗܘܝܡܘܢ ܩܕܝܫ̈ܐ ܟܠ ܚܕܪܘܟܘܢ، ܐܝܟ ܩܕܝܫܐ ܝܠܗ ܗܘ ܕܩܡ ܩܪܐ ܠܘܟܘܢ. ܝܥܢܝ، ܒܐܡܪܐ ܝܠܗ ܦܛܪܘܣ ܓܘ ܐܓܪܬܐ ܩܕܡܝܬܐ، ܒܐܡܪܐ ܝܠܗ ܗܘܝܡܘܢ ܩܕܝܫ̈ܐ، ܐܝܟ ܐܠܗܘܟܘܢ ܕܝܠܗ ܩܕܝܫܐ. ܐܝܟ ܐܠܗܐ ܒܡܘ؟ ܒܟܠ ܚܕܪܘܟܘܢ، ܒܟܠ ܚܕܪܘܟܘܢ. ܚܕܪܘܟܘܢ ܝܥܢܝ ܡܘ؟ ܝܥܢܝ ܟܠ ܚܛܘܬܐ ܕܥܒܕܢ ܓܘ ܚܝܘܬܝ ܓܪܓ ܗܘܢ ܩܕܝܫܐ. ܘܠܐ ܝܠܗ ܗܓܬ ܐܢܐ ܐܙܠܢ ܚܕ ܕܐܡܪܢ، ܠܐ ܝܠܗ ܓܢܗܝ، ܓܢܗܝ ܐܢܝ ܩܡ ܡܚܠܛܝ. ܠܐ، ܠܐ، ܓܢܗܝ ܝܠܗ. ܐܦܢ ܕܝܠܗ ܚܪܒܐ ܝܠܗ ܨܦܝܝ. ܩܐ ܟܠܢ ܝܠܗ ܗܡܙܡܬܐ، ܠܐ ܝܘܢ ܒܐܡܪܐ ܩܐ ܟܠܗ. ܐܢ ܕܝܠܗ ܦܠܢ، ܗܘ ܚܠܛ ܠܗ ܠܐܟܐ، ܐܬܝ ܠܐ ܚܠܛ. ܗܘ ܝܠܗ عصبي، ܐܬܝ ܠܐ ܗܘܝ. ܡܘܕܝ ܥܒܕ ܠܗ ܕܪܩܘܒܠ ܕܝܘܟ، ܐܬܝ ܠܐ ܗܘܝ. ܡܫܝܚܐ ܩܒܠ ܠܗ ܩܕ ܡܚܝ ܠܗ. ܓܘܘܒ ܠܗ ܡܫܝܚܐ. ܓܘܘܒ ܠܗ ܡܫܝܚܐ ܕܝܠܗ ܡܨܐ ܗܘܐ ܐܡܪ ܩܐ ܦܛܪܘܣ، ܡܘܕܝ ܓܪܫܐ ܣܝܦܘܟ؟ ܒܥܝܐ ܥܒܕ دفاع ܥܠ ܡܫܝܚܐ. ܐܬܐ ܠܗ، ܕܒܩܝ ܗܘܐ ܠܗ ܦܘܠܛ ܠܗ ܣܝܦܐ. ܚܫ ܡܫܝܚܐ ܠܐ ܡܨܐ. ܡܫܝܚܐ ܡܨܐ. ܡܬܒ ܣܝܦܘܟ. ܫܬܩ ܠܗ. ܓܘܪܚܐ ܟܠ ܗܠ ܨܠܝܒܐ ܡܚܝܐ ܝܠܗ، ܚܕ ܡܚܝܐ ܝܠܗ ܡܚܘ، ܚܕ ܪܝܩܐ ܓܘ ܦܬܗ ܘܚܕ ܡܢܕܝ ܟܠ ܚܕ، ܝܥܢܝ ܗܘ ܡܢܕܝ ܒܘܫ ܚܪܒܐ ܥܒܕ ܒܝܬ ܡܫܝܚܐ. ܫܬܩ ܠܗ. ܓܪܓ ܗܘ ܕܓܘܓ ܐܘܪܚܐ ܕܓܒܢܬܐ ܠܨܠܝܒܐ ܫܬܩ. ܫܬܩܚ ܟܠܢ. ܟܠ ܕܗܘ ܚܪܒܐ ܠܢ ܫܬܩܚ. ܩܡܘ ܫܬܩܚ؟ ܩܡܘ ܫܬܩ ܠܗ ܗܘ ܕܚܪܬܐ ܡܚܦܪܝ ܗܘ؟ ܩܡܘ ܫܬܩ ܠܗ ܐܘܦܢ ܐܬܐ ܠܗ ܐܚܘܢܗ ܗܡ ܩܛܠ ܠܗ؟ ܣܒܒ ܒܐܡܪܐ ܐܝܬ ܐܠܗܐ ܗܘ ܠܚܙܝܐ، ܗܘ ܡܨܐ ܦܠܫ ܡܢ ܓܒܝ، ܡܨܐ ܗܝܪܝ، ܡܨܐ ܗܘ ܫܩܠ ܬܘܠܝ، ܠܐ ܐܢܐ. ܘܐܟܐ ܝܠܗ ܚܝܠܐ. ܐܝܓܗ ܕܫܒܩܚ ܡܪܝܐ، ܗܘܐ ܠܢ ثقة ܒܡܪܝܐ إنه ܗܘ، ܐܢܬ ܝܐ ܒܒܝ، ܐܢܐ ܙܒܘܢ ܝܘܢ، ܐܢܬ ܚܡܝ ܠܝ ܡܢ ܕܐܗܐ ܟܦܘܪܐ، ܐܢܬ ܦܨܝ ܠܝ ܡܢ ܕܐܗܐ ܓܘܪܒܐ. ܠܐ، ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܦܨܝ ܠܢ. ܚܛܠܒ ܠܗ ܒܨܠܘܬܢ. ܡܢܕܝ ܐܚܪܢܐ، ܩܡܘ ܟܐ ܩܪܐ ܠܢ ܐܠܗܐ ܠܬܝܒܘܬܐ؟ ܝܠܗ ܩܕ ܝܩܪܚ، ܠܡܘ؟ ܩܕ ܝܩܪܚ ܠܕܘܟܢ̈ܐ ܩܕܝܫ̈ܐ. ܩܕ ܝܩܪܚ، لكي نحترم الأماكن المقدسة. ܠܐ؟ ܩܕܝܫ، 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 ܡܪܝܐ ܐܠܗܐ ܚܝܠܬܢܐ، ܚܝܠܢܐ، ܡܠܝܬܐ ܝܠܗ ܫܡܝܐ ܘܐܪܥܐ ܡܢ ܐܝܩܪܘܟ. قدوس، قدوس، قدوس رب الجنود، مجده ملئ كل الأرض. ܐܝܐ ܐܝܟܐ ܝܠܗ؟ ܐܝܟܐ ܝܠܗ ܐܝܐ؟ ܕܐܡܪܚ ܠܗ ܓܘ ܪܙܐ، ܐܡܪ ܩܕܝܫ، ܩܕܝܫ ܡܪܝܐ ܐܠܗܐ ܚܝܠܢܐ. ܝܠܗ ܓܘ ܐܫܥܝܐ. ܓܘ ܐܫܥܝܐ 6:3، ܓܘ ܚܙܘܐ ܕܐܫܥܝܐ. ܐܫܥܝܐ ܢܒܝܐ ܝܠܗ. ܐܫܥܝܐ ܒܚܙܝܐ ܝܠܗ ܚܙܘܐ. ܒܚܙܝܐ ܝܠܗ ܚܙܘܐ ܒܐܡܪܐ ܝܠܗ، ܐܝܢܐ ܗܕܘܪܐ ܕܐܠܗܐ ܒܐܡܪܐ ܝܠܗ، ܟܠܗ ܡܠܐܟ̈ܐ ܝܠܗ، ܟܠܗ ܡܠܐܟ̈ܐ ܓܘܗ، ܟܠܗ ܫܒܘܚܐ ܠܐܠܗܐ. ܡܠܐܟ̈ܐ ܘܪܒܐ ܡܠܐܟ̈ܐ. ܒܐܡܪܐ ܝܠܗ ܬܪܝ ܡܠܐܟ̈ܐ، ܟܠ ܡܠܐܟܐ ܐܝܬ ܠܗ ܐܫܬܐ ܓܘܠܦܢ̈ܐ. ܐܝܢܐ ܟܣܘܝܐ ܐܩܠܬ̈ܐ ܘܦܬ̈ܐ، ܒܐܡܪܐ ܡܢ ܕܗܘ ܚܩܪܐ ܕܡܪܝܐ ܕܐܝܬ ܗܘܐ. ܐܪܒܥܐ ܓܘܠܦܢ̈ܐ، ܬܪܝ ܦܪܚܐ ܘܐܪܒܥܐ ܟܣܘܝܐ ܦܓܪܐ. ܡܢ ܕܗܘ ܚܩܪܐ، احترام ܩܐ ܗܕܘܪܐ ܕܡܪܝܐ. ܡܠܐܟܐ ܕܝܠܗ ܩܕܝܫܐ، ܡܠܐܟܐ. ܠܐ ܐܚܢܝ، ܐܚܢܝ ܚܛܝܐ. ܡܠܐܟܐ ܩܕܝܫܐ ܝܠܗ، ܝܥܢܝ ܒܠܝܬ ܫܘ ܚܛܝܬܐ. ܗܘ ܠܐ ܝܠܗ ܡܨܝܐ ܓܫܩ ܒܘܬ ܐܠܗܐ، ܠܐ ܝܠܗ ܡܨܝܐ. ܐܠܗܐ ܝܠܗ. ܚܩܪܐ ܠܘܓܢܐ ܡܠܝܐ ܒܗܪܐ ܟܠܗ ܕܘܟܬܐ. ܠܐ ܝܠܗ ܡܨܝܐ، ܚܡܘܝܐ ܝܠܗ ܐܩܠܬ̈ܐ، ܐܝܩܪܐ. ܐܝܩܪܐ. ܚܕ ܚܕ ܓܗܐ ܕܐܡܪܚ، ܐܢ ܚܕ ܩܫܐ ܡܟܪܙܢ ܦܚܬܬ̈ܐ، ܠܒܫ ܡܢ ܠܒܫܬܐ ܠܚܡܬܐ، ܚܡܘ ܓܢܘܟ، ܠܐ ܗܘܝܐ، ܝܥܢܝ، ܠܐ ܠܚܡܬܐ، ܟܐ ܟܪܒܝ. ܐܡܪܚ ܡܠܐܟܐ ܚܡܘܝܐ ܝܠܗ ܐܩܠܬ̈ܐ. ܐܘܪܙܐ ܝܠܗ. ܩܡܘ؟ ܡܢ ܚܩܪܐ ܕܐܠܗܐ، ܘܠܐ ܓܘ محضر الله، ܐܚܢܝ ܝܘܚ ܓܘ حضور ܕܐܠܗܐ، ܓܪܓ ܪܥܫܚ ܒܘܬ ܕܗܘ ܡܢܕܝ، ܠܐ ܝܘܚ ܪܓܫܐ، ܝܥܢܝ ܚܫܒܚ ܩܕ ܠܐ ܝܘܚ ܪܓܫܐ ܕܐܝܬ ܐܠܗܐ ܩܕܝܫܐ ܠܐܟܐ. ܠܐ ܝܘܚ ܪܓܫܐ ܒܘܬ ܕܗܘ شعور، ܓܪܓ ܪܥܫܚ، ܘܪܥܫܚ ܕܐܟܝ ܕܪܥܫ ܠܗ ܐܗܐ ܢܒܝܐ ܝܠܗ ܐܫܥܝܐ. ܢܒܝܐ، ܝܥܢܝ ܢܒܝܐ ܕܡܘ؟ ܐܢܫܐ ܕܐܠܗܐ ܩܡ ܓܒܐ ܠܗ. ܘܗܘ ܪܓܫܐ ܝܠܗ ܩܕ ܐܡܪܐ ܝܠܗ ܘܝܐ ܐܠܝ، ܗܠܟ ܠܝ ܐܡܪܐ ܝܠܗ. ܐܫܥܝܐ ܐܡܪܐ ܗܠܟ ܠܝ، ܗܠܟ ܠܝ ܡܪܝܐ ܝܘܢ ܓܘ حضور ܕܡܪܝܐ. ܐܫܥܝܐ ܗܡ ܓܘ ܚܘܙܐ ܐܡܪܐ ܗܠܟ ܠܝ ܝܘܢ ܓܘ حضور ܕܡܪܝܐ. ܢܘܪܐ ܒܓܡܘܪܬܐ. ܢܘܪܐ ܒܓܡܘܪܬܐ ܢܫܩ ܐܫܥܝܐ ܓܘ ܟܪ̈ܘܒܐ ܘܣܪ̈ܦܐ. ܐܝܓܗ ܕܐܡܝܪܗ ܐܫܥܝܐ ܗܠܟ ܠܝ ܝܐ ܐܠܗܐ ܦܚܠ ܠܝ، ܩܡ ܠܗ ܚܕ ܡܢ ܡܠܐܟ̈ܐ ܡܝܬܐ ܠܗ ܚܕ ܓܘܡܪܐ ܕܢܘܪܐ ܘܩܝܬ ܠܗ ܒܣܦܘ̈ܬܗ. ܢܘܪܐ ܒܓܡܘܪܬܐ ܢܫܩ ܐܫܥܝܐ، ܠܐ ܝܩܬ ܣܦܘ̈ܬܝ ܥܘܠܝ، ܝܥܢܝ ܠܐ ܩܝܬ ܠܗܘܢ ܣܦܘ̈ܬܗ، ܐܝܢܐ ܟܠ ܚܛܝܬ̈ܗ ܙܝܠ ܠܗ ܒܘܬ ܕܗܝ ܥܕܢܐ. ܦܘܚܠܝ ܣܒܒ. ܘܐܗܐ ܝܠܗ ܪܡܙܐ، ܐܗܐ ܢܘܪܐ ܒܓܡܘܪܬܐ، ܝܠܗ ܦܓܪܐ ܕܡܪܢ. ܢܘܪܐ. ܢܘܪܐ ܝܠܗ ܒܬ ܡܩܕ ܠܗ ܚܛܝܬ̈ܢ، ܐܝܢܐ ܢܘܪܐ ܝܠܗ ܐܢ ܡܩܕ ܠܢ ܐܚܢܝ ܐܢ ܠܐ ܝܘܚ ܚܫܝܚ̈ܐ. ܐܚܢܝ ܡܩܕ ܠܢ. ܐܝܢܐ ܐܢ ܕܝܘܚ ܚܫܝܚ̈ܐ ܒܣ ܚܛܝܬ̈ܢ، ܐܝܓܗ ܕܩܪܒܚ ܡܩܕ ܚܛܝܬ̈ܢ ܐܚܟܝ. ܐܢ ܠܐ ܝܩܪܚ ܠܗ ܡܪܝܐ، ܡܘ ܒܬ ܗܘܐ؟ ܐܢ ܠܐ ܝܩܪܚ، ܗܠ ܐܠܗܐ ܒܬ ܕܐܝܢ ܠܢ ܐܢ ܠܐ ܝܩܪܚ ܩܘܕܫܗ ܘܗܝܟܠܗ؟ ܒܬ ܕܐܝܢ ܠܢ ܠܕܐܗܐ ܡܢܕܝ؟ ܐܢܐ ܐܡܪܝ ܩܐܠܘܟܘܢ، ܐܫܥܝܐ ܡܘܚܙܐ ܠܗ ܓܘ ܕܘܟܬܐ ܕܝܠܗ ܐܠܗܐ ܫܪܝܐ ܓܘܗ، ܘܗܪ ܝܠܗ ܐܠܗܐ ܨܚ ܐܡܪܚ ܫܪܐ ܓܘ ܒܝܬ ܡܪܝܐ ܝܠܗ. ܗܠ ܐܠܗܐ ܒܬ ܕܐܝܢ ܠܢ ܐܢ ܠܐ ܝܩܪܚ ܩܘܕܫܗ ܘܗܝܟܠܗ؟ هل الله يعاقبنا إذا تجاوزنا على قدسه وعلى هيكله؟ ܟܬܒܐ ܩܕܝܫܐ ܪܒܐ ܕܘܟܢ̈ܐ ܐܡܪܐ ܝܠܗ ܗܐ. ܪܒܐ ܚܝܠܢܬܐ ܝܠܗ ܗܘ تنبيه، عقوبة، ܣܛܪܦ ܕܡܪܝܐ ܐܠܗܐ ܩܐ ܕܗܘ ܒܪܢܫܐ. ܚܕ ܡܢܗ ܝܗܘܐ ܡܠܟܐ ܥܘܙܝܐ، ܐܫܥܝܐ ܗܡܙܘܡܐ ܝܠܗ ܒܣܗ. ܐܗܐ ܡܠܟܐ ܝܗܘܐ ܪܒܐ ܨܦܝܝ ܟܠܗ ܚܝܘܬܗ، ܒܥܐ ܠܗ ܒܚܪܬܐ ܡܢ ܥܕܢܬ ܚܝܘܬܗ ܥܒܪ ܥܒܕ ܡܩܪܘܒ، ܝܥܢܝ ܥܒܪ ܠܗܝܟܠܐ ܕܐܠܗܐ، ܥܒܕ ܡܩܪܘܒ ܚܠܡܬ. ܘܟܕ ܗܘ ܠܐ ܝܠܗ ܟܗܢܐ، ܠܐ ܗܘܝܐ، ܐܡܝܪܗ ܩܐܠܗ ܠܐ ܥܒܪܬ، ܗܘ ܐܠܐ ܐܡܝܪܗ ܒܬ ܥܒܪܢ. ܡܪܝܐ ܐܠܗܐ ܡܘ ܩܡ ܠܗ؟ ܩܡ ܠܗ ܩܡ ܥܒܕ ܠܗ عقوبة ܩܐ ܕܗܘ ܡܠܟܐ ܒܝܕ ܒܪܨ. ܗܘܐ ܠܗ ܡܪܥܐ ܗܠ ܐܝܓܗ ܕܡܝܬ ܠܗ ܓܘ ܚܝܘܬܗ. ܣܒܒ ܠܐ ܡܘܫܡܥ ܠܗ. ܒܪܢܫܐ ܩܡ ܗܘܝܐ ܠܗ جرأة ܩܕ ܐܣܩ ܟܕ ܗܘ ܠܐ ܚܫܝܚܐ ܠܕܗܝ ܕܘܟܬܐ. ܐܠܗܐ ܠܐ ܝܗܘܐ ܦܩܝܕܐ ܩܕ ܐܣܩ، ܠܐ ܝܗܘܐ ܦܣܣܐ. ܘܐܢ ܐܚܢܢ ܥܒܪܚ ܕܠܐ جرأة ܠܐܟܐ ܒܬ ܗܘܚ ܡܐܟ ܕܗܘ، ܒܬ ܡܛܦܐ ܠܢ ܡܪܥܐ. ܐܠܗܐ ܡܚܐ ܠܢ ܡܪܥܐ. ܐܢܐ ܠܐ ܐܡܪܐ ܒܣ ܐܟܐ. ܐܢ ܥܒܪܚ ܡܢ ܕܗܘ ܐܬܪܐ ܠܐܟܐ، ܘܐܚܢܢ ܠܐ ܚܫܝܚܐ ܓܘ ܕܐܗܐ ܕܘܟܬܐ ܗܕܘܪܬܐ، ܐܢܐ ܠܐ ܝܘܢ ܐܡܪܐ ܠܐ ܥܒܪܚ. ܒܣ ܒܝܕ ܡܘܚܐ ܕإنه ܠܐ ܒܥܝܢ ܫܚܠܦܢ، ܠܐ ܒܥܝܢ ܛܠܒܢ ܦܚܠܬܐ، ܝܥܢܝ ܐܬܝܐ ܝܘܢ ܡܢ ܒܕܪ، ܗܪ ܡܐܟ ܒܕܪ ܒܥܝܢ ܥܒܪܢ ܘܦܠܛܢ، ܗܝ ܥܕܢܐ ܐܠܗܐ ܒܬ ܚܣܒ ܠܝ، ܗܝ ܥܕܢܐ ܐܠܗܐ ܒܬ بدل ܗܝܪܝ، ܒܬ ܡܚܐ ܠܝ. ܐܝܢܐ ܐܢ ܡܟܦܢ ܓܢܝ ܘܫܡܥܢ ܠܕܐܢܝ ܕܝܢܐ ܦܠܚܐ ܠܐܟܐ ܓܘ ܕܐܗܐ ܕܘܟܬܐ، ܡܫܬܐܠܢ̈ܐ، ܩܫ̈ܐ، ܫܡܫ̈ܐ، ܟܬܒ̈ܐ، ܐܦܣܩܘܦ̈ܐ، ܐܝܓܗ ܕܐܡܪܝ ܠܝ ܥܒܘܕ ܦܠܢ ܡܢܕܝ ܥܒܘܕ، ܠܐ ܥܒܕܬ ܠܐ ܥܒܕܬ. ܐܢ ܠܐ ܡܘܫܡܥ ܠܝ ܐܠܗܐ ܡܚܐ ܠܝ ܡܐܟ ܕܡܚܐ ܠܗ ܡܠܟܐ. ܓܪܓ ܗܘܚ ܡܫܬܡܥܢ̈ܐ، ܐܗܐ ܐܢܫܐ ܠܐ ܗܘܐ ܠܗ ܡܫܬܡܥܢܐ. ܘܚܕܐ ܕܘܟܬܐ ܐܚܪܬܐ ܐܝܟܐ ܐܠܗܐ ܡܚܐ ܠܗ ܠܕܐܢܝ ܐܢܫ̈ܐ ܕܟܦܠܢ ܠܗܘܢ ܗܝܟܠܐ، ܝܗܘܐ ܐܒܝܗܘ ܐܒܝܢܕܒ، ܝܗܘܐ ܒܢܘܢ̈ܐ ܕܐܗܪܘܢ ܟܗܢܐ. ܐܢܝ ܬܪܝ، ܐܡܪܐ ܝܠܗ ܢܘܪܐ ܨܠܐ ܠܗ ܡܢ ܫܡܝܐ ܩܡ ܐܟܠܐ ܠܗ ܓܘ ܦܠܓܐ ܕܡܕܒܚܐ. ܝܗܘܐ ܟܗܢ̈ܐ. ܟܗܢ̈ܐ ܐܝܢܐ ܚܠܛ ܠܗܘܢ. ܡܘ ܥܒܕ ܠܗܘܢ؟ ܩܡ ܠܗܘܢ ܡܝܬܐ ܠܗܘܢ ܢܘܪܐ، ܩܡ ܠܗܘܢ ܡܝܬܐ ܠܗܘܢ ܢܘܪܐ ܡܢ ܚܕܐ ܕܘܟܬܐ، ܝܥܢܝ ܠܐ ܝܗܘܐ ܕܟܝܬܐ ܗܝ ܢܘܪܐ، ܡܢ ܚܕܐ ܕܘܟܬܐ ܠܐ ܝܗܘܐ، ܐܝܬ ܗܘܐ ܓܪܓ ܡܝܬܝ ܗܘܘ ܠܗ ܡܢ ܚܕܐ ܕܘܟܬܐ ܕܟܝܬܐ. ܘܥܒܕܝ ܗܘܘ ܡܠܝ ܗܘܘ، ܝܥܢܝ ܓܘ ܡܕܒܚܐ ܡܩܪܒܝ ܗܘܘ ܚܠܡܬ، ܝܥܢܝ. ܡܝܬܝܐ ܠܗܘܢ ܟܦܠܢ ܠܗܘܢ ܡܕܒܚܐ ܒܝܗ. ܗܝ ܥܕܢܐ ܐܡܪܐ ܝܠܗ، ܡܘ ܥܒܕ ܠܗ ܝܥܢܝ ܐܠܗܐ؟ ܩܡ ܠܗ ܐܡܪܐ ܝܠܗ ܡܪܝܐ ܡܨܠܐ ܠܗ ܢܘܪܐ ܡܢ ܫܡܝܐ ܩܡ ܬܪܘܝ ܒܢܘܢ̈ܐ ܕܐܗܪܘܢ ܟܗܢ̈ܐ ܩܡ ܐܟܠܐ ܠܗ ܢܘܪܐ. ܝܥܢܝ ܡܪܝܐ ܐܠܗܐ ܠܐ ܚܫܒܝܬܘܢ ܐܚܢܝ ܫܡܫ̈ܐ ܩܫ̈ܐ ܐܦܣܩܘܦ̈ܐ ܒܘܫ ܒܥܐ ܠܢ ܡܢܘܟܘܢ، ܐܢ ܚܠܛ ܠܢ ܐܚܢܢ، ܒܬ ܐܡܪ ܠܐ ܐܢܐ ܦܠܚܐ ܝܠܗ ܡܢܝ ܐܝܬ ܠܗ واسطة، ܐܢܐ ܠܐ، ܐܘܦܢ ܚܠܛ ܠܗ ܠܐ ܚܫܒܢ، بالعكس، ܐܚܢܢ ܚܠܛܚ ܚܠܛܢ ܒܘܫ ܓܘܪܐ ܝܠܗ، ܒܙܘܕܐ ܝܠܗ. ܬܡܐ ܐܡܪܝ، ܐܢܐ ܕܪܓܐ ܟܪܬܐ ܒܘܫ ܓܘܪܐ ܕܘܙ ܝܠܗ. ܐܚܢܢ ܚܠܛܚ، ܐܠܗܐ ܒܘܫ ܗܘܐ ܕܘܙ ܒܓܘܓܐ ܡܢܢ، ܣܒܒ ܐܚܢܝ ܦܠܚܐ ܟܣܠܗ ܒܫܡܗ ܗܡܙܘܡܐ، ܝܥܢܝ ܟܠܗ ܠܐ ܗܡܙܘܡܐ ܒܣ ܐܠܗܐ. ܘܐܝܡܢ ܬܚܢܢ ܠܗ، مثلا، ܓܕ ܝܢ ܗܡܙܡܢ ܚܕ ܡܢܕܝ ܚܘܪܒܐ، ܗܡܙܡܢ ܚܕ ܡܢܕܝ ܠܐ ܕܘܙ، ܐܠܗܐ ܗܝ ܥܕܢܐ ܬܒܪ ܩܕܠܝ، ܒܝܕܥܝܬܘܢ ܕܐܟܝ، ܦܠܛ ܠܗ ܓܘ ܚܝܘܬܝ، ܓܘ ܪܒܐ ܡܢܕܝܢ̈ܐ ܕܚܝܘܬܝ. ܡܘܫܐ، ܐܝܓܗ ܕܝܗܘܐ ܒܙܝܠܐ ܩܡ ܥܪ̈ܒܐ ܕܚܡܝܢܗ، ܐܡܪܐ ܝܠܗ ܚܙܐ ܠܗ ܚܕܐ ܕܘܟܬܐ ܢܘܪܐ ܒܠܗܝܐ ܓܘ ܣܢܝܬܐ، ܝܥܢܝ ܚܕ ܡܢܕܝ، ܚܕ نبات، ܚܕ ܗܢܐ ܝܠܗ شجرة. ܢܘܪܐ ܠܗܝܐ ܓܘ ܓܘ ܐܡܪܐ ܝܠܗ ܡܘܕܝ ܢܘܪܐ ܕܐܟܝ ܝܠܗ ܒܛܦܝܐ ܢܘܪܐ ܒܕܐܝܘ ܠܐ ܝܠܗ ܩܝܕܐ. ܩܝܡܢ ܐܙܠܢ ܚܙܢ. ܚܫ ܗܘ ܠܐ ܙܝܠܐ ܐܡܝܪܗ ܟܠܝ. ܦܠܛ ܠܗ ܡܠܐ، ܝܥܢܝ ܗܡܙܡܬܐ ܕܡܪܝܐ. ܐܡܪܐ ونادى الله موسى وقال موسى موسى. ܐܡܝܪܗ ܡܘܫܐ، ܡܘܫܐ، تأكيد. ܒܟܪܦܬܐ، ܠܐ ܚܕ ܓܗܐ، ܠܐ ܒܣ ܡܘܫܐ. ܡܘܫܐ، ܡܘܫܐ. ܝܥܢܝ ܠܐ ܝܠܗ ܚܕ ܐܡܪ ܡܘܫܐ، ܘܐܢܐ ܐܡܪܢ ܡܘܫܐ، ܡܘܫܐ. ܣܬܘܪ ܚܝܠܢ. ܒܟܪܦܬܐ ܝܠܗ. ܟܠܝ. ܡܘܕܝ ܝܠܗ ܩܨ، ܫܠܘܦ ܨܘܠܘܟ. ܐܝܟܐ ܝܬ ܐܬܝܐ؟ ܘܟܠ ܚܕ ܡܢܘܟ ܒܥܒܪܐ ܝܘܬ ܓܘ ܒܝܬܐ ܕܐܠܗܐ، ܟܠܝ. ܟܠ ܚܕ، ܐܝ ܗܡܙܡܬܐ ܝܠܗ ܩܐ ܟܠ ܚܕ ܡܢܘܟ، ܫܡܢܘܟܘܢ ܟܠܝܬܢ ܬܢܘ ܐܡܝܪܐ، ܦܠܢ ܦܠܢ. ܐܝܢܐ ܟܠ ܚܕ ܡܢܘܟܘܢ ܡܪܝܐ ܐܠܗܐ ܐܝܓܗ ܕܝܘܬ ܒܥܒܪܐ ܡܢ ܬܪܥܐ ܕܡܕܢܚܐ ܒܬ ܐܡܪ ܒܫܡܘܟ ܦܠܢ ܦܠܢ. ܟܠܝ. ܩܡܘ ܟܠܝ؟ ܗܝ ܕܘܟܬܐ ܕܝܘܬ ܒܥܒܪܐ ܓܘܗ ܩܕܝܫܬܐ ܝܠܗ. ܫܠܘܚ، ܡܘ ܫܠܚܢ؟ ܫܠܘܚ ܠܐ ܨܘܠܘܟ ܐܚܟܝ، ܡܘܫܐ ܨܘܠܐ. ܨܘܠܐ، ܫܠܘܚ ܟܠܗ ܬܚܡܢܬܘܟ، ܫܚܬܘܟ، ܟܠܗ ܟܦܠܘܬܘܟ، ܫܠܘܚ ܠܗ، ܠܐ ܥܒܪ ܓܘ ܕܗܝ ܕܘܟܬܐ ܝܠܗ ܩܕܝܫܬܐ. ܫܠܘܚ ܟܠ ܡܢܕܝ ܕܠܐ ܝܠܗ ܠܚܝܡܐ ܠܕܐܗܐ ܕܘܟܬܐ، ܕܠܐ ܝܠܗ ܠܚܝܡܐ ܠܗܕܘܪܐ ܕܐܠܗܐ. ܫܠܘܚ ܠܗ. ܬܡܙ ܓܢܘܟ. ܠܐ ܒܣ ܚܝܦܚ ܓܘܠܢ ܬܡܙ. ܗܘ ܒܥܐ ܐܠܗܐ ܡܢ ܓܘܝܐ. ܬܚܡܢܝܬܢ. ܩܡܘ ܦܘܠܘܣ ܫܠܝܚܐ ܩܡ ܕܐܝܐ ܐܡܝܪܗ، وتجددوا بذهنكم، ܘܚܕܬܘ ܬܚܡܢܝܬܘܟܘܢ، ܬܚܡܢܬܐ ܒܥܐ ܚܕܬܚ ܠܗ ܚܘܫܒܢ. ܦܘܠܚܢܐ ܚܕ ܡܢ ܐܚܪܢܐ، ܟܠ ܡܢܕܝ ܕܝܠܗ ܓܘܢ ܓܪܓ ܚܕܬܚ ܠܗ ܘܚܪܬܐ ܡܨܚ ܩܫܕܪܚ، ܓܪܓ ܫܠܚܚ. ܐܢ ܠܐ ܫܠܚ ܠܢ، ܗܡܢ ܗܡܢ ܐܠܗܐ ܒܬ ܥܒܪ ܚܕܠܢ، ܒܬ ܪܒܐ ܐܘܪ̈ܚܬܐ ܐܕܒ ܠܢ. ܩܐ ܝܫܘܥ ܒܪ ܢܘܢ ܗܪ ܗܕܟ ܥܒܕ ܠܗ. ܐܘܦ ܝܫܘܥ ܒܪ ܢܘܢ، ܐܘܦ ܗܘ ܚܙܐ ܠܗ ܚܕܐ ܕܘܟܬܐ، ܝܗܘܐ ܡܠܐܟܐ ܕܡܪܝܐ. ܐܘܦ ܝܫܘܥ ܒܪ ܢܘܢ، ܐܘܦ ܗܘ ܐܡܝܪܗ ܟܠܝ ܫܠܘܦ ܨܘܠܘܟ. ܐܘܦ ܗܘ ܐܡܪܐ ܣܒܒ ܕܘܟܬܐ ܕܝܘܬ ܟܠܝܐ ܓܘܗ ܝܠܗ ܩܕܝܫܬܐ. ܕܘܟܬܐ، ܝܥܢܝ ܠܐ ܝܠܗ ܡܥܢܝܐ، ܝܥܢܝ ܒܣ ܐܟܐ. ܝܥܢܝ ܗܕܝܐ مثلا ܬܡܪܚ، ܗܕܝܐ ܙܠܝ ܬܡܐ ܓܘ ܕܐܝܐ ܐܘܢܐ، ܐܠܗܐ ܬܡܐ ܡܘܚܙܝܐ ܠܝ ܐܝ ܕܘܟܬܐ ܩܕܝܫܬܐ ܝܠܗ. ܠܐ ܝܠܗ ܒܣ ܠܐܟܐ ܝܥܢܝ. ܐܝܟܐ ܕܘܟܬܐ، ܟܠ ܕܘܟܬܐ ܕܐܠܗܐ ܫܪܐ ܓܘܗ ܝܠܗ ܩܕܝܫܬܐ، ܐܢ ܗܘܝܐ ܒܪܝܐ ܓܘ ܓܕܐ. ܐܝܟܐ ܕܗܘܝܐ، ܣܒܒ ܗܝ ܕܘܟܬܐ ܩܕܝܫܬܐ ܝܠܗ ܓܘܗ. ܕܝܠܗ ܡܪܝܐ ܐܠܗܐ. ܐܠܗܐ ܝܗܒܠ ܩܕܝܫܘܬܐ ܝܢ ܩܘܕܫܐ ܩܐ ܕܗܝ ܕܘܟܬܐ ܕܝܠܗ ܓܘܗ. ܗܡܙܡ ܠܢ ܐܚܢܢ ܒܣ ܩܘܕܫܐ، ܒܣ ܩܘܕܫܐ، ܐܢ ܐܚܢܢ ܥܒܪܚ ܠܩܘܕܫܐ ܕܡܪܝܐ ܐܠܗܐ ܕܐܟܝ ܒܬ ܗܘܐ ܡܢܢ. ܐܝܢܐ ܐܘܦ ܠܗܝܟܠܐ، ܗܡܙܘܡܐ ܝܠܗ ܒܘܬ ܗܝܟܠܐ، ܐܢܐ ܒܘܩܪܝ ܝܠܗ، ܗܠ ܐܠܗܐ ܒܬ ܒܥܐ ܠܢ ܐܢ ܠܐ ܝܩܪܚ ܩܘܕܫܐ ܘܗܝܟܠܐ، ܘܗܝܟܠܐ؟ ܟܬܒܐ ܩܕܝܫܐ ܡܘܕܝ ܝܠܗ ܒܐܡܪܐ ܗܝܟܠܐ؟ ܡܢܝ ܝܠܗ ܗܝܟܠܐ ܕܐܠܗܐ؟ ܗܝܟܠܐ ܕܐܠܗܐ ܡܠܬܐ ܒܫܘܒܚܐ ܪܒܐ، ܙܝܚܬ ܡܪܝܡ ܓܘ ܥܘܒܐ، ܘܗܘܬ ܠ102. ܥܘܒܐ ܕܡܪܝܡ، ܝܥܢܝ ܒܪܢܫܐ، ܝܠܗ ܗܝܟܠܐ ܕܐܠܗܐ. ܠܐ ܒܣ ܠܐܟܐ، ܝܥܢܝ ܓܘܕܢ̈ܐ. ܝܥܢܝ ܒܐܡܪܐ ܝܠܗ ܗܝܟܠܐ ܕܐܠܗܐ ܠܐ ܝܠܗ ܒܣ ܐܟܐ ܚܫܒܚ. ܟܬܒܐ ܩܕܝܫܐ ܡܘܕܝ ܝܠܗ ܒܐܡܪܐ ܓܘ ܩܘܪ̈ܢܬܝܐ؟ ܒܐܡܪܐ ܠܐ ܝܬܘܢ ܒܝܕܥܝܐ ܩܕ ܦܓܪܘܟܘܢ ܝܠܗ ܗܝܟܠܐ ܕܐܠܗܐ؟ ألستم تعلمون أن أجسادكم هي هيكل الله؟ ܝܥܢܝ ܠܐ ܝܬܘܢ ܒܝܕܥܝܐ ܩܕ ܐܗܐ ܦܓܪܘܟܘܢ ܐܚܬܘܢ ܝܠܗ ܗܝܟܠܐ ܕܐܠܗܐ؟ الله، ܟܡܐ ܓܘܪܬܐ ܝܠܗ، ܠܐ؟ ܗܝܟܠܐ ܝܠܗ، ܦܓܪܝ ܝܠܗ ܗܝܟܠܐ ܕܐܠܗܐ. ܬܚܡܢܘ ܒܝܗ، ܠܐ ܝܠܗ ܝܥܢܝ ܗܡܙܡܬܐ ܙܥܘܪܬܐ، ܗܐ؟ ܘܝ ܕܐܟܝ ܐܢܐ ܦܓܪܝ ܝܠܗ ܗܝܟܠܐ ܕܐܠܗܐ؟ ܝܥܢܝ ܗܝܟܠܐ ܚܕ ܡܢܕܝ ܩܘܕܫܐ. ܐܡܐ ܟܡܐ ܝܠܗ ܐܠܗܐ ܝܗܒܐ ܐܝܩܪܐ ܩܐ ܟܠ ܚܕ ܡܢܢ. ܐܚܢܝ ܫܚܬܢ̈ܐ، ܐܚܢܝ ܕܝܘܚ ܓܘ ܚܛܝܬܐ، ܦܝܫܐ ܝܘܚ ܗܝܟܠܐ ܕܐܠܗܐ. ܐܠܗܐ ܫܪܝܐ ܓܘܢ. ܘܐܝܓܗ ܕܐܡܪܚ ܗܝܟܠܐ، ܝܥܢܝ ܗܝ ܕܘܟܬܐ ܕܐܠܗܐ ܫܪܐ ܓܘܗ. ܐܢ ܕܝܠܗ ܠܐܟܐ، ܐܢ ܕܝܠܗ ܓܘ ܦܓܪܝ، ܐܝܟܐ ܕܝܠܗ، ܗܝ ܕܘܟܬܐ ܝܠܗ ܐܠܗܐ ܫܪܝܐ ܓܘܗ، ܝܠܗ ܩܕܝܫܬܐ. ܚܙܝܐ ܝܬܘܢ؟ ܝܥܢܝ ܐܢ ܐܢܐ ܠܐ ܝܘܩܪܝ ܐܗܐ ܗܝܟܠܐ ܦܓܪܝ، ܠܐ ܗܘܝܐ ܐܡܪܢ ܐܢܐ، ܝܐܠܗ ܐܢܐ ܓܪܫܐ ܝܘܢ ܓܢܝ، ܠܐ ܝܘܢ ܡܣܩܘܕܐ ܒܚܕ، ܐܢܐ ܠܐ ܝܘܢ ܡܡܪܘܝܐ ܒܚܕ. ܐܢܐ ܓܢܝ ܝܘܢ ܡܡܪܘܝܐ، ܩܡܘ ܠܐ ܝܠܗ ܚܛܝܬܐ؟ ܩܡܘ ܡܡܪܘܝܐ ܝܘܢ ܓܓܝ، ܐܢܐ ܫܬܝܐ ܝܘܢ ܓܓܪܐ، ܠܐ ܝܘܢ ܡܡܪܘܝܐ. ܠܐ ܝܘܢ ܒܥܒܕܐ ܚܪܒܐ ܠܒܚܕ، ܠܐ ܝܠܗ ܚܛܝܬܐ. ܠܐ، ܚܛܝܬܐ ܝܠܗ ܠܝܬ ܝܩܘܪܐ ܗܝܟܠܐ ܕܐܠܗܐ ܕܝܠܗ ܓܘܗ. ܐܢܐ ܠܐ ܝܘܢ ܒܣ ܓܓܪܐ ܡܚܟܝ ܡܪܐ، ܝܥܢܝ ܡܪܐ ܡܢܕܝܢ̈ܐ ܐܚܪ̈ܢܐ ܠܐ ܠܚܝܡܐ. ܓܪܫܐ ܝܘܢ مخدرات. ܒܣ ܓܢܝ ܝܘܢ ܡܡܪܘܝܐ، ܒܣ ܓܢܘܟ ܝܠܗ ܗܝܟܠܐ ܕܐܠܗܐ، ܐܝܬ ܟܦܠܘܢܐ ܗܝܟܠܐ ܕܐܠܗܐ. ܗܝ ܚܛܘܬܐ ܒܘܫ ܓܘܪܬܐ ܝܠܗ ܗܘܝܐ. ܐܢ ܗܡܙܘܡܐ ܚܕ ܗܡܙܡܬܐ ܠܐ ܠܚܡܬܐ. ܐܝܬ ܟܦܠܘܢܐ ܗܝܟܠܐ ܕܐܠܗܐ ܕܝܠܗ ܦܠܛܐ ܡܢ ܕܗܝ ܗܝܟܠܐ، ܦܠܛܐ ܝܠܗ ܗܡܙܡܬܐ ܠܐ ܚܘܪܒܐ ܘܐܢܫ̈ܐ، ܐܝܬ ܐܬܝ represent ܕܗܝ ܕܘܟܬܐ، ܘܐܝܬ ܡܚܙܘܝܐ ܩܕ ܗܝ ܕܘܟܬܐ ܝܠܗ ܦܠܛܐ ܗܡܙܡܬܐ ܫܝܚܬܐ ܡܢܗ. كلمة رديئة، ܝܥܢܝ ܠܐ ܨܦܝܝ. ܓܪܓ ܗܘܚ ܗܫܝܪ ܟܠ ܡܢܕܝ ܕܥܒܕܚ ܠܗ، ܐܡܪܚ ܩܕ ܐܢܐ ܗܝܟܠܐ ܕܐܠܗܐ ܝܘܢ. ܐܢܐ ܝܘܢ ܗܝܟܠܐ ܕܐܠܗܐ. ܝܘܢ ܗܝܟܠܐ ܓܪܓ ܚܕ ܡܢܗ. ܐܠܗܐ، ܝܥܢܝ ܐܢܐ ܝܘܢ ܢܛܘܪܐ ܕܐܗܐ ܗܝܟܠܐ ܕܐܠܗܐ. ܐܢܐ ܢܛܪܢܗ، ܝܥܢܝ ܚܕ ܐܕܝܐ ܝܘܢ ܚܕ أمانة. ܚܕ أمانة، ܒܠܟܐ ܚܕ ܡܘܚܒܐ ܝܗܒܠ ܩܐ ܚܕ ܡܘܚܒܬܐ، ܚܕ ܡܢܕܝ ܚܡܐ ܠܗ ܘܢܛܪ ܠܗ ܘܒܓܠܦ ܠܗ، ܐܢ ܗܘܐ ܘܪܕܐ، ܒܠܟܐ ܟܒܣ ܠܗ ܘܠܐ ܛܡܘ، ܩܕ ܠܐ ܐܘ ܘܪܕܐ ܥܒܕ. ܣܒܒ ܒܥܝܢ ܐܬܝܐ ܠܗ ܡܢ ܗܡ ܐܠܗܐ ܗܝܟܠܐ ܝܠܗ ܓܘܝ، ܓܪܓ ܐܢܐ ܚܡܢܗ ܢܛܪܢܗ. ܡܘ ܡܢܕܝ ܐܚܪܢܐ ܡܫܝܚܐ ܒܥܐ ܢܛܪܚ؟ ܡܘܕܝ ܓܪܓ ܝܩܪܚ ܚܕ ܡܢܕܝ ܐܚܪܢܐ؟ ܝܠܗ ܩܕܝܫܐ. ܦܓܪܐ ܕܡܫܝܚܐ ܓܪܓ ܝܩܪܚ ܠܗ. ܩܘܕܫܐ ܓܪܓ ܝܩܪܚ ܠܗ، ܘܗܝܟܠܐ ܡܫܝܚܐ ܓܪܓ ܝܩܪܚ ܠܗ ܒܓܢܗ. جسد المسيح، ܦܓܪܐ ܕܡܫܝܚܐ ܓܪܓ ܝܩܪܚ ܠܗ. ܘܩܐ ܗܕܟܐ ܒܐܡܪܐ ܝܠܗ ܐܢ ܝܕܥܬ ܚܕ ܟܪܝܒܐ ܝܠܗ ܡܢܘܟ ܫܒܘܩ ܠܗ ܩܘܪܒܢܘܟ، ܠܐ ܩܪܒܢ. لأن ܐܢ ܩܪܒܢ ܠܗ ܐܢܬ ܠܐ ܝܘܬ ܝܩܘܪܐ ܩܐ ܗܡܙܡܬܐ ܕܡܫܝܚܐ. ܠܐ، ܗܪ ܗܘ ܡܫܝܚܐ ܒܐܡܪܐ ܐܢ ܚܕ ܐܝܬ ܡܘܟܪܒܐ ܩܐ ܚܕ، ܫܒܘܩ ܠܗ. ܘܐܝܓܗ ܕܠܐ ܝܘܬ ܒܫܒܩܐ، ܝܥܢܝ ܠܐ ܝܘܬ ܝܩܘܪܐ ܩܐ ܡܫܝܚܐ. ܐܡܐ ܕܐܟܝ ܬܐ ܝܩܪܐ ܗܘ ܦܓܪܐ؟ ܠܐ ܒܬ ܗܘܐ ܢܘܪܐ ܐܠܘܟ. ܘܩܐ ܗܕܟܐ ܡܘܕܝ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ؟ ܒܐܡܪܐ ܝܠܗ، ܩܐ ܗܕܟܐ ܒܐܡܪܐ ܝܠܗ، ܡܢ ܕܫܬܐ ܡܢ ܕܐܗܐ ܦܓܪܐ ܘܕܡܐ ܕܡܪܢ، ܝܥܢܝ ܝܫܘܥ، ܕܠܐ ܚܫܚܬܐ، ܡܘܕܝ ܝܠܗ؟ ܝܠܗ مجرم. مجرم ܚܕ ܚܒܪܐ ܪܒܐ ܓܘܪܐ ܝܠܗ. ܡܘ ܐܡܪܝ ܠܗ ܒܣܘܝܕܝ ܡܢ ܫܝܐ؟ ܚܕ ܐܢܫܐ ܕܗܘܐ مجرم. ܗܐ؟ Criminal، إجرامي ܝܠܗ criminal. ܒܣ، ܝܥܢܝ ܝܠܗ مجرم، ܝܥܢܝ ܚܕ ܐܢܫܐ ܕܥܒܕ ܚܕ ܡܢܕܝ ܕܪܩܘܒܠ قانون، law، bryter law. ܗܘ ܕܩܢܘܢ ܕܠܐ ܚܫܚܬܐ، ܝܥܢܝ ܕܠܐ ܚܫܚܬܐ ܡܘ؟ ܝܥܢܝ ܠܐ ܝܠܗ ܡܥܢܝܐ ܐܢܐ ܠܐ ܡܠܝ ܩܡܘ ܟܘ ܡܢܕܝ ܠܐ ܐܝܬ ܠܝ علاقة ܒܓܢܝ ܕܠܐ. ܠܐ، ܠܐ ܚܫܚܬܐ ܝܥܢܝ ܐܢܬ ܐܝܓܗ ܕܠܐ ܝܘܬ ܥܒܕܐ ܚܒܪܐ ܕوصايا ܟܠܗ ܦܘܩܕܢ̈ܐ ܕܝܠܗ ܡܫܝܚܐ ܡܠܩ ܘܬܝܐ. ܠܐ ܬܡܙ ܡܢ ܓܘܝܐ. ܗܘܝܬ مجرم، ܡܫܝܚܐ ܝܠܗ ܒܐܡܪܐ، ܠܐ ܝܘܢ ܐܢܐ. ܘܩܐ ܟܠ ܚܕ ܡܢܢ ܒܐܡܪܐ ܗܘܝܬ مجرم. مجرم ܝܥܢܝ ܐܝܬ عقوبة ܒܬܪܝ ܘܠܐ ܣܦܪ ܠܝ ܒܝܓܗ ܐܠܗܐ ܡܚܙܐ ܠܗ ܩܐܠܝ. ܐܘܦ مجرمين ܗܕܝܐ ܝܕܝܢܝ ܠܗܘܢ ܓܘ ܐܟܐ ܚܘܟܡܐ. ܝܥܢܝ ܥܒܕܝ ܠܗܘܢ. ܘܐܝܓܗ ܕܠܐ ܝܘܚ ܡܫܡܘܥܐ، ܘܗܪ ܬܝܚ، ܗܪ ܗܘܝܚ ܐܢܒܝܣܐ، ܗܪ ܬܝܚ ܠܐ، ܐܢܐ ܗܪ ܩܪܒܢ ܕܐܟܝ ܚܕܟܡܐ ܐܝܬܢ ܚܙܝܬܘܢ ܪܒܐ. ܬܐ ܐܙܠ ܩܪܒܢ غصبا عنه. ܒܥܐ ܠܐ ܒܥܐ. ܚܘܠܐ ܠܒܝܬܐ ܕܒܒܗ. ܠܐ ܝܠܗ قصة عضلات. ܐܢܬ ܡܢ ܡܢܝ ܒܥܝܬ ܦܠܫܬ ܝܐ ܒܪܢܫܐ؟ ܙܒ ܡܢ ܐܠܗܐ. ܐܠܗܐ ܐܝܬ ܚܕ ܡܨܐ ܐܚܢܢ ܦܠܫܚ ܡܢ ܐܠܗܐ؟ ܒܐܡܪܐ ܒܘܬ ܗܕܟܐ، ܡܢ ܣܒܒ ܠܐ ܝܬܘܢ ܡܫܡܘܥܐ. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ، ܡܢ ܣܒܒ ܠܐ ܝܬܘܢ ܡܫܡܘܥܐ، ܐܝܬ ܓܘܘܟܘܢ ܙܒܘܢ̈ܐ، ܘܐܝܬ ܓܘܘܟܘܢ ܡܪ̈ܥܐ، ܘܐܝܬ ܓܘܘܟܘܢ ܬܝܒ̈ܐ ܓܘ ܫܘܝܬ̈ܐ.